ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܒܕܪܝܐ ܝܘܢ ܫܠܡܐ ܥܠ ܟܠ ܚܕ ܡܢܘܟܘܢ ܕܪܘܣܝܐ. ܐܢܐ ܝܘܢ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܒܐ. ܘܗܡܘܢܐ ܝܘܢ ܟܠܘܟܘܢ ܝܬܘܢ ܨܦܝܝ، ܦܨܝܚ ܘܣܠܡܬ، ܘܒܚܕܝܐ ܝܘܢ ܩܕ ܡܢܕܪܫ ܒܬ ܦܩܚ ܥܡܘܟܘܢ ܡܢܝ ܐܝܟܐ ܕܒܚܝܐ ܝܬܘܢ ܓܘ ܟܠ ܩܘܢܓܝܬ̈ܐ ܕܕܘܢܝܐ. ܐܕܝܘܡ ܐܢܐ ܠܐ ܝܘܢ ܒܢܘܫܝ، ܥܡܝ ܝܠܗ ܪܒܝ ܣܡܝܪ ܚܘܫܒܐ ܡܢ ܐܬܪܐ ܕܣܘܝܕܢ، ܘܐܪܚܐ ܕܐܝܩܪܐ ܕܗܓܝܢܐ ܐܬܘܪܝܐ ܐܕܝܘܡ ܝܠܗ ܥܒܘܕܐ ܟܫܝܪܐ ܐܘܡܬܢܝܐ ܐܘܡܢܐ ܡܝܩܪܐ ܘܣܝܠܝ ܫܘܡܢܘܦ، ܐܘ ܕܝܠܗ ܓܘ ܐܬܪܐ ܕܐܡܪܝܟܐ. ܐܕܝܐ ܡܢ ܓܒܐ ܕܓܢܝ ܘܡܢ ܓܒܐ ܕܟܠܘܟܘܢ ܦܪ̈ܓܢܢ ܡܘܚܒ̈ܐ، ܕܪܝܢ ܫܠܡܐ ܥܠ ܡܝܩܪܐ ܣܡܝܪ ܡܢ ܩܕܡܝܬܐ، ܘܡܢ ܒܬܪ ܗܕܟ ܩܒܠܚ ܠܗ ܐܪܚܢ ܝܩܝܪܐ ܓܘ ܚܘܪܙܐ ܕܐܕܝܘܡ. ܪܒܝ ܣܡܝܪ. ܒܣܡܬܐ ܪܒܐ، ܒܣܡܬܐ ܒܫܝܢܐ، ܪܒܐ ܒܫܝܢܐ ܚܬܐ ܝܩܝܪܬܐ ܓܢܐ. ܚܒܝܒ̈ܝ ܒܢܝ̈ ܐܘܡܬܝ، ܐܦ ܐܢܐ ܡܢ ܓܒܐ ܕܓܢܝ ܡܩܪܘܒܢ ܚܘܒܝ ܘܫܠܡܝ ܘܐܝܩܪܝ ܩܐܠܘܟܘܢ، ܐܝܟܐ ܕܝܬܘܢ ܓܘ ܕܐܝܐ ܡܬܥܡܪܢܝܬܐ. ܐܚܢܢ ܐܡܝܢܐܝܬ ܐܝܩܪܐ ܝܠܗ ܩܬܢ ܕܬܦܩܐ ܒܝܘܟܘܢ ܓܘ ܚܘܪܙܐ ܕܦܪ̈ܝܫܐ، ܕܡܩܪܘܒܚ ܠܐܝܩܪܘܟܘܢ ܘܐܝܩܪܐ ܕܐܢ ܦܪ̈ܨܘܦܐ ܕܒܥܒܕܐ ܝܘܚ ܬܦܩܬܐ ܥܡܝܗܝ. ܘܡܐܝܟ ܕܡܘܕܟܪܐ ܚܬܐ ܝܩܝܪܬܐ ܓܢܐ، ܐܕܝܘܡ ܬܦܩܬܢ ܝܠܗ ܥܡ ܚܕ ܟܫܝܪܐ ܐܘܡܬܢܝܐ ܐܬܘܪܝܐ ܕܒܚܝܐ ܝܠܗ ܓܘ ܡܕܝܢܬܐ ܕܫܝܟܓܘ ܒܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ، ܘܗܘ ܝܠܗ ܡܝܩܪܐ ܘܣܝܠܝ ܫܘܡܢܘܦ. ܡܝܩܪܐ ܘܣܝܠܝ، ܐܦܢ ܕܥܒܝܕܐ ܝܘܚ ܚܕܐ ܬܦܩܬܐ ܥܡܘܟܘܢ ܡܢ ܩܕܡ ܥܕܢܐ، ܒܣ ܡܢܕܪܫ ܒܛܠܒܐ ܝܘܢ ܕܝܗܒܝܬܘܢ ܠܢ ܚܕܐ ܡܕܥܢܘܬܐ ܓܕܡܬܐ ܒܘܬ ܓܢܘܟܘܢ، ܡܢ ܕܩܕܡ ܐܙܠܚ ܠܩܕܡܐ ܒܘܩܪ̈ܐ ܦܪ̈ܝܫܐ ܓܘ ܕܐܗܐ ܬܦܩܬܐ. ܡܝܩܪܐ ܘܣܝܠܝ، ܦܩܕܘܢ ܘܗܒܠܘܢ ܠܢ ܚܕܐ ܡܕܥܢܘܬܐ ܓܕܡܬܐ ܒܘܬ ܓܢܘܟܘܢ. ܫܠܡܐ ܠܘܟܘܢ ܡܝܩܪ̈ܐ ܐܬܘܪ̈ܝܐ، ܓܫܩܢ̈ܐ ܘܦܪ̈ܓܢܐ ܕܚܘܪܙܐ ܪܒܐ ܫܦܝܪܐ ܘܪܒܐ ܡܢܬܝܢܐ. ܓܘ ܕܐܢܝ ܫܢ̈ܐ ܐܚܪ̈ܝܐ ܐܚܢܢ ܪܒܐ ܒܚܕܝܐ ܝܘܚ ܩܕ ܐܗܐ ܚܘܪܙܐ ܦܠܛܐ ܝܠܗ ܓܘ ܕܘܢܝܐ، ܓܘ ܟܠ ܐܬܪ̈ܘܬܐ ܕܕܘܢܝܐ، ܘܐܢܫ̈ܐ ܒܚܙܝܐ ܝܢܐ ܘܒܫܩܠܐ ܝܢܐ ܚܕ ܝܘܬܪܢܐ ܡܢ ܕܐܢܝ ܚܘܪܙܐ، ܡܢ ܕܐܢܝ programs ܩܕ ܥܒܕܐ ܝܬܘܢ، ܣܡܝܪ ܘܓܢܐ. ܪܒܐ ܐܝܩܪܐ ܐܝܬ ܠܝ ܘܒܣܝܡܐ ܪܒܐ ܩܐ ܕܐܢܝ ܦܪܣܬ ܝܗܒܐ ܝܬܘܢ ܩܐ ܐܢܫ̈ܐ. ܕܘܙܘܬܐ، ܥܕܢ ܗܘܡܙܡ ܠܝ ܡܢ ܓܢܐ ܘܡܢ ܣܡܝܪ، ܐܢܐ ܠܐ ܝܘܢ ܗܘܐ ܪܙܝ ܩܕ ܗܡܙܡܚ ܒܣ ܕܘܣܝܠܝ. ܐܢܐ ܚܫܒ ܠܝ ܩܐ ܓܢܝ، ܩܡܘ ܓܪܓ ܗܡܙܡܚ ܒܣ ܕܘܣܝܠܝ، ܡܘ ܝܠܗ ܘܣܝܠܝ، ܦܪܨܘܦܐ ܕܝܠܢܝܐ، ܐܝܢܐ ܐܝܬܢ ܐܠܦ̈ܐ ܐܢܫ̈ܐ talented ܐܘܡܢ̈ܐ ܓܘ ܐܬܘܪܝܘܬܐ. ܐܝܢܐ ܗܘܡܙܡ ܠܝ ܡܢ ܓܢܐ، ܚܫܒ ܠܝ، ܬܘܚܡܢ ܠܝ ܩܐ ܓܢܝ. ܐܚܢܢ ܓܪܓ ܡܚܙܚ ܒܣ ܕܐܢܫ̈ܐ، ܡܚܙܚ ܐܢܫ̈ܐ ܓܘ ܟܠ ܐܬܪ̈ܘܬܐ. ܪܘܣܝܐ، ܝܘܟܪܝܢ، ܓܘܪܓܝܐ، ܣܘܝܕܢ، ܐܡܪܝܟܐ. ܘܐܢܫ̈ܐ ܓܪܓ ܝܕܥܝ ܡܐ ܝܢܐ ܐܢܝ ܐܢܫ̈ܐ، ܡܘ ܝܢܐ ܪܘܚܐ، ܝܥܢܝ mentality ܕܐܢܝ ܐܢܫ̈ܐ. ܣܒܒ ܟܠ ܚܕ ܐܢܫܐ، ܟܠ ܚܕ ܐܬܘܪܝܐ ܕܒܚܝܐ ܝܠܗ ܓܘ ܐܬܪܐ، ܐܝܬ ܠܗ ܪܘܚܐ ܕܓܢܗ، ܝܥܢܝ mentality ܕܓܢܗ. ܘܐܘܦ ܐܚܢܢ ܐܝܬ ܠܢ ܕܝܠܢܝܬ̈ܐ، ܩܕ ܐܘܣ ܐܬܘܪ̈ܝܐ ܕܪܘܣܝܐ ܦܪܝܫܐ ܝܢܐ ܚܕܟܡܐ ܡܢ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ، ܡܢ ܡܕܢܚܐ، ܡܢ ܝܘܪܘܦ. ܐܝܢܐ ܗܪ ܒܗܝ ܥܕܢܐ ܐܚܢܢ ܡܫܐ ܒܬ ܦܩܚ ܘܬܚܡܘܢܚ ܒܣ ܕܐܘܡܬܢܝܘܬܐ، ܒܣ ܕܡܪܕܘܬܐ ܕܝܢ، ܘܟܕ ܒܬ ܦܩܚ ܗܡܙܘܡܚ ܒܣ ܕܓܢܢ ܘܒܣ ܕܐܢܫ̈ܐ ܩܕ ܦܠܝܚܐ ܝܢܐ ܓܘ ܚܩܠܬ̈ܐ ܕܐܘܡܬܐ ܘܥܒܝܕܐ ܝܢܐ ܚܕ ܡܢܕܝ. So، ܐܝܟ ܒܝܕܥܝܐ ܝܬܘܢ، ܐܚܢܢ ܐܬܘܪ̈ܝܐ ܕܪܘܣܝܐ ܒܪܝܚ ܓܘ ܪܘܣܝܐ، ܪܒܐ ܡܢܢ، ܐܝܟ ܩܕ ܐܘܣ ܐܢܐ ܦܝܫ ܠܝ ܒܪܝܐ ܓܘ ܣܢܟܬ ܦܝܬܪܣܒܘܪܓ، ܫܡܗ ܠܢܝܢܓܪܕ ܝܗܘܐ ܚܕ ܥܕܢܐ، ܗܕܝܐ ܣܢܟܬ ܦܝܬܪܣܒܘܪܓ. ܐܒܗ̈ܝ ܐܬܐ ܠܗܘܢ ܡܢ ܬܘܪܟܝܐ، ܡܢ ܓܒܐ ܕܚܟܪܝ، أصلاً ܡܢ ܕܝܣ، ܡܢ ܥܫܝܪܬ ܕܝܣ، ܘܣܒܘܢܝ ܡܢ ܒܝܬܘܬܗ ܐܬܐ ܗܘܐ ܣܢܟܬ ܦܝܬܪܣܒܘܪܓ ܒܥܕܬܐ ܕܕܪܐ ܕ20. ܘܐܚܬܘܢ ܕܗܝ ܥܕܢܐ ܪܒܐ ܫܬܘܢ ܝܗܘܐ، ܣܒܒ ܐܢܫ̈ܐ ܒܥܪܩܐ ܗܘܘ ܡܢ ܐܘܪܡܝ، ܡܢ ܬܘܪܟܝ، ܘܓܫܘܩܐ ܗܘܘ ܥܠ ܕܐܢܝ ܐܬܪ̈ܘܬܐ ܐܝܟ ܪܘܣܝܐ، ܩܕ ܐܢܝ ܐܬܪ̈ܘܬܐ ܒܝܗܒܝ ܠܗܘܢ ܚܕ ܦܝܕܐ ܩܐ ܐܢܫ̈ܐ. ܠܐ ܐܚܟܝ ܒܙܘܙ̈ܐ، ܡܨܝ ܚܡܝ ܠܗ ܓܢܗ، ܚܡܝ ܠܗ ܒܬܘ̈ܬܐ، families ܕܝܗ، ܘfamily ܕܝܝ ܝܠܗܘܢ ܓܘ Saint Petersburg، ܡܢ ܓܘܪܓܝܐ، ܡܢ ܬܒܝܠܝܣܝ. ܥܕܢܐ ܕܐܬܐ ܠܗܘܢ ܬܒܝܠܝܣܝ، ܦܝܫ ܠܗܘܢ ܚܕܟܡܐ ܝܪ̈ܚܐ ܓܘ ܬܝܦܠܝܣ، ܥܕܢܐ ܩܪܝ ܗܘܐ ܡܕܝܢܬܐ ܕܬܝܦܠܝܣ، ܓܘܪܓܝܐ ܬܝܦܠܝܣ، ܐܬܐ ܠܗܘܢ ܓܘ Saint Petersburg، ܠܢܝܢܓܪܕ. ܘܪܒܐ ܚܕܝ ܠܗܘܢ ܣܒܒ ܓܘ ܪܘܣܝܐ ܒܕܗܝ ܥܕܢܐ ܝܗܘܐ ܚܕ ܐܬܪܐ ܓܢܒܪܬܐ ܗܘܐ ܥܕܢܐ ܕܡܠܟܐ. ܐܝܬ ܗܘܐ ܠܗܘܢ ܡܣܝܬ̈ܐ ܪܒܐ ܓܘܪ̈ܐ، ܘܐܬܘܪ̈ܝܐ ܚܕܝܐ ܗܘܘ ܩܕ ܡܨܝ ܡܫܟܚܝ ܚܕ ܫܘܠܐ، ܝܢ ܡܫܟܚܝ ܚܕ ܕܘܟܬܐ ܩܕ ܡܨܝ ܦܝܫܝ ܬܡܐ ܓܘ ܕܐܢܝ ܡܕܝܢܬ̈ܐ، ܐܝܟ Saint Petersburg، ܟܝܝܦ ܘܬܝܦܠܝܣ. ܘܕܝ ܐܬܐ ܠܗܘܢ ܓܘ Saint Petersburg، ܫܘܪܐ ܠܗܘܢ ܚܝܘܬܐ ܓܘ ܕܐܗܐ ܡܕܝܢܬܐ. ܢܝܚܐ ܒܢܝܚܐ ܡܘܫܟܚ ܠܗܘܢ ܫܘܠܢ̈ܐ، ܡܘܫܟܚ ܠܗܘܢ ܕܘܟܢ̈ܐ ܩܕ ܦܝܫܝ ܡܨܝ ܫܩܝܠܐ ܝܢܐ ܚܕܟܡܐ documents، ܐܝܟ temporary documents ܩܕ ܡܨܝ official ܪܘܫܡܝܐ ܐܬܪܐ. ܐܝܢܐ ܚܕܘܬܐ ܕܝܢ ܝܗܘܐ ܪܒܐ ܟܪܝܬܐ ܗܘܐ، ܣܒܒ ܒܬܪ ܚܕ ܥܕܢܐ ܐܬܐ ܠܗ ܚܕ system، ܐܬܐ ܠܗ ܚܕ system ܕcommunist، ܘܐܢܝ ܕcommunist ܙܠܝܡܐ ܗܘܐ ܪܒܐ ܩܐ ܪܒܐ ܡܠܬ̈ܐ ܓܘ ܕܐܗܐ ܐܬܪܐ ܓܘ ܪܘܣܝܐ. ܩܐ ܛܘܦܣܐ ܩܐ ܐܬܘܪ̈ܝܐ، ܕܒܝܩܐ ܗܘܐ ܪܒܐ ܐܬܘܪ̈ܝܐ ܓܘ ܡܕܝܢܬ̈ܐ، ܘܪܒܐ ܡܢ ܕܐܢܝ ܐܬܘܪ̈ܝܐ ܦܝܫ ܠܗܘܢ ܩܛܝܠܐ. ܩܐ ܛܘܦܣܐ، ܐܚܘܢܐ ܕܣܒܘܢܝ، ܐܕܝܐ ܒܚܙܝܐ ܝܬܘܢ ܫܟܠܐ ܕܝܗ، ܫܠܝܛܐ ܫܡܗ ܗܘܐ، ܥܕܢܐ ܕܐܬܐ ܠܗ ܠܪܘܣܝܐ، ܐܝܬ ܗܘܐ ܠܗ passport ܬܘܪܟܝ. ܘܐܢܝ ܟܘܡܘܢܝܣܬ̈ܐ ܩܕ ܚܙܐ ܠܗܘܢ ܥܠ ܐܬܘܪ̈ܝܐ، ܘܪܒܐ ܒܙܕܥܝܐ ܗܘܘ ܡܢ ܕܐܢܝ، ܩܕ ܒܙܕܥܝܐ ܗܘܘ ܩܕ ܐܚܢܢ ܝܘܚ ܗܘܐ ܓܣܘܣ̈ܐ ܕܐܢܝ ܐܬܪ̈ܘܬܐ. ܘܕܒܝܩܐ ܗܘܐ ܪܒܐ ܡܢ ܐܬܘܪ̈ܝܐ ܓܘ Saint Petersburg، ܓܘ ܡܕܝܢܬ̈ܐ ܦܪ̈ܝܫܐ ܦܪ̈ܝܫܐ، ܘܚܕܟܡܐ ܡܢܝܗܝ ܦܝܫ ܠܗܘܢ ܩܛܝܠܐ. ܓܘ ܕܐܢܝ ܥܕܢܬ̈ܐ ܕ30 ܘ40، ܓܘ ܪܘܣܝܐ ܦܝܫ ܠܗܘܢ ܩܛܝܠܐ ܙܘܕܐ ܡܢ 3000 ܐܬܘܪ̈ܝܐ. ܘܠܐ ܐܚܟܝ ܐܬܘܪ̈ܝܐ ܦܫܝܛܐ، ܐܬܘܪ̈ܝܐ ܥܟܪ̈ܐ، ܣܒܒ ܐܬܘܪ̈ܝܐ ܕܝܢ ܝܗܘܐ ܡܢ ܡܬܘ، ܠܝܬ ܗܘܐ ܠܢ ܠܐ ܝܘܠܦܢܐ، ܠܐ ܝܗܘܐ ܒܝܕܥܝܐ ܠܫܢܐ ܪܘܣܢܝܐ. ܐܝܢܐ ܪܒܐ ܥܓܝܙܐ ܝܗܘܐ ܒܕܗܝ ܥܕܢܐ. ܣܒܒ communist ܠܐ ܬܚܡܢܝ ܗܘܘ ܩܕ ܐܚܢܢ ܚܕ ܡܠܬ ܪܒܐ ܙܥܘܪܬܐ، ܘܐܚܢܢ ܦܠܝܚܐ ܝܘܚ ܡܢ ܪܘܣܢܝܐ ܓܘ ܐܘܪܡܝ، ܓܘ ܬܘܪܟܝ، ܪܒܐ ܝܗܒܚ ܩܐ ܟܘܫܘܢ̈ܐ ܕܪܘܣܢܝܐ ܗܝܪܬܐ. ܐܝܢܐ ܕܠܐ ܓܫܩܬܐ ܥܠ ܕܐܢܝ ܡܢܕܝܢ̈ܐ، ܐܚܢܢ ܦܝܫ ܠܢ ܙܠܝܡܐ ܘܩܛܝܠܐ ܪܒܐ ܐܬܘܪ̈ܝܐ. ܣܒܒ ܙܕܘܥܬܐ ܥܒܪܗ ܓܘ ܠܒܘ̈ܬܐ ܕܝܢ ܓܘ ܐܬܘܪ̈ܝܐ، ܘܠܝܬ ܗܘܐ ܠܢ ܚܕ ܟܪܐ. ܐܚܢܢ ܠܐ ܡܨܚ ܦܠܛܚ ܗܘܐ ܒܕܗܝ ܥܕܢܐ ܠܐ ܡܢ ܪܘܣܝܐ، ܠܐ ܡܨܚ ܐܙܠܚ ܗܘܐ ܓܘ ܐܝܪܢ ܘܬܘܪܟܝ ܘܐܬܪ̈ܘܬܐ ܪܒܐ ܟܬܘܢ ܚܫܬܐ ܕܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ. So ܦܝܫ ܠܢ ܓܘ ܪܘܣܝܐ. ܐܢܐ ܦܝܫ ܠܝ ܝܠܝܕܐ ܓܘ ܡܕܝܢܬܐ ܕSaint Petersburg، ܚܕܐ ܡܕܝܢܬܐ ܪܒܐ ܫܦܝܪܬܐ ܝܗܘܐ، ܣܒܒ Saint Petersburg ܝܗܘܐ ܚܕܐ ܡܕܝܢܬܐ ܐܪܫܟܝܬܐ ܕܪܘܣܝܐ، ܩܕܡ revolution، ܩܕܡ ܩܘܝܡܐ. ܘܐܢ ܚܫܝܬܘܢ، ܚܙܝܬܘܢ ܐܗܐ ܡܕܝܢܬܐ، ܠܢܝܢܓܪܕ، ܪܒܐ ܫܦܝܪܬܐ ܝܗܘܐ. ܣܒܒ ܡܕܝܢܬܐ ܒܓܢܗ ܥܠ ܚܕ ܢܗܪܐ ܫܡܗ ܝܠܗ ܢܝܒܐ، ܘܐܝܬ ܠܢ ܪܢܐ ܓܘ ܡܕܝܢܬܐ. ܘܡܕܝܢܬܐ ܦܝܫ ܠܗ ܒܢܝܬܐ ܒܝܕ architects، ܐܢܝ ܐܪܕܟܠܐ ܐܝܛܠܢܝܐ ܘܓܪܡܢܝܐ، ܘܪܒܐ ܫܦܝܪܬܐ ܝܠܗ. So ܢܝܚܐ ܒܢܝܚܐ ܫܘܪܐ ܠܢ ܒܚܝܐ ܓܘ ܕܐܗܐ ܐܬܪܐ، ܓܘ ܕܐܗܐ ܡܕܝܢܬܐ، ܘܐܝܟ ܒܚܙܝܐ ܝܬܘܢ ܐܢܝ ܫܟܠ̈ܐ، ܐܢܐ ܓܘܪܘܣ ܠܝ ܓܘ Saint Petersburg، ܚܫ ܠܝ ܓܘ ܡܕܪܣܐ، ܘܡܢ ܫܪܝܬܐ ܒܩܪܝܐ ܝܘܢ ܗܘܐ ܓܘ ܡܕܪܣܐ ܕܚܘܟܡܐ، ܘܒܬܪ ܡܕܪܣܐ ܕܫܪܝܬܐ، ܐܢܐ ܚܫ ܠܝ ܓܘ university ܘܦܘܪܩ ܠܝ ܚܕ university ܒܫܡܗ Leningrad University, Leningrad State University، ܘܩܪܝܐ ܝܘܢ ܗܘܐ ܒܗܝ ܥܕܢܐ ܬܫܥܝܬܐ ܕܐܬܪ̈ܘܬܐ ܕܥܪ̈ܒܝܐ ܘܬܫܥܝܬܐ ܕܐܬܘܪ̈ܝܐ ܗܪ ܒܗܝ ܥܕܢܐ ܒܩܪܝܐ ܝܘܢ ܗܘܐ. ܘܡܢܗ ܓܘ university ܒܩܪܝܐ ܗܘܐ ܠܐ ܐܚܟܝ ܐܢܐ، ܘܐܝܬ ܗܘܐ ܚܕܟܡܐ ܐܬܘܪ̈ܝܐ ܩܕ ܐܘܦ ܐܢܝ ܩܪܝܐ ܗܘܘ، ܐܢܝ ܐܬܝܢ̈ܐ ܕܐܪܡܢܝܐ ܩܐ ܛܘܦܣܐ، ܐܢ ܫܡܝܥܐ ܝܬܘܢ، ܣܬܝܦܢ ܐܓܣܝܝܦ ܝܗܘܐ ܚܕ ܡܢ ܕܐܢܝ ܬܠܡܝ̈ܕܐ ܩܕ ܩܪܝܐ ܗܘܐ ܓܘ University ܕSaint Petersburg، ܘܫܩܝܠ ܠܗ ܚܕ ܣܗܕܘܬܐ ܐܝܟ ܚܕ linguist، ܐܝܟ ܓܘ Semitic، ܠܫܢܐ ܕܫܡܝ̈ܐ. ܘܫܒܘܩ ܡܢ ܕܐܗܐ، ܗܪ ܓܘ ܕܐܗܐ university ܒܩܪܝܐ ܗܘܐ ܡܝܟܐܝܠ ܣܕܘ. ܒܣ ܕܡܝܟܐܝܠ ܣܕܘ ܓܪܓ ܗܡܙܡܚ ܒܘܫ ܙܘܕܐ، ܘܚܕ ܗܡܙܡܬܐ ܓܪܓ ܕܒܚܚ ܩܐ ܕܗܘ ܦܪܨܘܦܐ. ܒܣܝܡܐ ܪܒܐ ܘܣܝܠܝ ܩܕ ܡܘܕܟܪܘܟ ܫܡܐ ܕܪܒܝ ܡܝܟܐܝܠ ܣܕܘ، ܘܐܚܢܢ ܗܘܝܢ ܠܗ ܚܕܟܡܐ ܚܘܪܙܐ ܕܟܪܐ ܕܪܒܝ ܡܝܟܐܝܠ، ܐܝܩܪܐ ܕܪܒܝ ܡܝܟܐܝܠ، ܘܥܡ ܪܒܝ ܣܡܝܪ ܟܠܢ ܡܘܕܠܐ ܗܘܝܚ ܩܐ ܝܘܡܐ ܕܡܘܠܕܗ، ܩܕ ܕܗܘܝ ܗܘܐ 85 ܫܢ̈ܐ، ܘܥܒܕ ܠܢ ܚܘܪܙܐ، ܐܝܢܐ ܡܢܕܪܫ ܗܘܝܬ ܒܣܝܡܐ ܡܘܕܟܪܘܟ ܫܡܗ، ܘܪܒܐ ܐܢܢܩܝܬܐ ܝܠܗ ܗܘܝ ܠܢ ܚܘܪܙܐ ܒܘܫ ܪܒܐ، ܣܒܒ ܐܗܐ ܐܢܫܐ ܚܫܝܚܐ ܝܠܗ ܩܕ ܡܬܚ ܐܝܩܪܐ ܘܬܟܪܚ ܠܗ ܘܡܕܥܚ ܠܗ ܩܐ ܟܠܗ ܒܢܝ̈ ܐܘܡܬܢ ܓܘ ܦܪܝܫܐ ܐܬܪ̈ܘܬܐ. ܒܣܝܡܐ ܪܒܐ، ܒܣܝܡܐ. ܡܝܩܪܐ ܘܣܝܠܝ، ܦܚܠܬܐ ܗܡܙܡܢܘܟ ܩܛܝܥܐ ܠܝ. ܪܚܬܐ ܕܩܪܝܢܘܟ ܝܗܘܐ ܒܘܩܪܢ ܘܦܠܛܐ ܕܩܪܝܢܘܟ، ܦܠܛܐ ܕܐܗܐ ܩܪܝܢܐ ܕܐܗܐ ܒܝܬ ܨܘܒܐ ܝܗܘܐ ܟܘܢܐ ܫܡܠܗ ܩܕ ܦܝܫܠܗ ܒܘܨܡܢܐ ܒܡܨܝܘܬܐ ܕܝܘܟ. ܠܐ ܗܘܝܐ ܙܚܡܬ ܕܡܘܬ ܥܢܘܬܐ ܩܕܡܬܐ ܒܘܬ ܕܐܗܐ ܦܘܠܚܢܘܟ ܪܒܐ ܛܝܡܢܐ ܘܕܟܪܢܐ. ܣܒܒ ܐܝܟ ܒܝܕܥܝܐ ܝܬܘܢ ܓܘ ܫܢ̈ܐ ܕ90 ܐܝܬ ܗܘܐ ܚܕ перестройка، ܚܕ ܫܘܚܠܦܐ ܓܘ ܐܬܪܐ ܕܪܘܣܝܐ، ܘܐܚܢܢ ܫܘܪܐ ܠܢ ܩܒܘܠܐ ܡܢܕܝܢ̈ܐ ܡܢ ܐܬܪ̈ܘܬܐ ܠܒܕܪ، ܡܢ ܐܬܪ̈ܘܬܐ ܕܝܘܪܘܦ، ܐܡܪܝܟܐ ܘܐܬܪ̈ܘܬܐ ܕܡܕܢܚܐ. ܩܒܘܠܐ ܝܘܚ ܗܘܐ ܪܒܐ ܡܓܠܝܬ̈ܐ، ܣܦܪܝܘܡܐ ܘܟܬܒ̈ܐ، ܘܪܒܐ ܐܢܫ̈ܐ ܠܐ ܝܕܥܝ ܗܘܘ ܠܫܢܐ ܐܬܘܪܝܐ. ܩܐ ܛܘܦܣܐ ܐܢܐ ܐܝܟ ܐܬܘܪܝܐ ܒܪܝܢ ܓܘ Saint Petersburg، ܘܡܢ ܙܥܘܪܘܬܝ ܠܐ ܗܡܙܡܢ ܗܘܐ ܒܠܫܢܐ ܐܬܘܪܝܐ. ܣܒܒ ܢܝܚܐ ܒܢܝܚܐ ܐܢܐ ܫܘܪܐ ܠܝ ܒܝܠܦܐ ܠܫܢܐ ܐܬܘܪܝܐ، ܚܒܪܐ ܒܬܪ ܚܒܪܐ، ܟܐ ܟܬܒܢ ܗܘܐ، ܐܝܬ ܗܘܐ ܠܝ ܚܕ ܟܬܒܐ، ܟܐ ܟܬܒܢ ܗܘܐ ܓܘ ܕܐܗܐ ܟܬܒܐ note ܥܒܕܢ ܗܘܐ، ܩܐ ܛܘܦܣܐ، ܫܪܝܢ ܗܘܐ ܡܢ ܡܢܝܢ̈ܐ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܪܬܐ ܐܢܝ ܚܒܪ̈ܢܐ ܦܫܝܛܐ ܩܕ ܐܝܬ ܗܘܐ ܓܘ ܠܫܢܢ. ܢܝܚܐ ܒܢܝܚܐ ܫܘܪܐ ܠܝ ܒܝܠܦܐ ܗܘ ܠܫܢܐ. ܐܝܢܐ ܐܝܟ ܡܘܕܟܪܗ، ܓܘ Saint Petersburg ܝܗܘܐ ܚܕ ܦܪܨܘܦܐ ܡܝܟܐܝܠ ܣܕܘ، ܐܘܐ ܝܗܘܐ ܚܕ، ܩܪܝܐ ܗܘܐ university ܘܦܪܝܩܐ ܗܘܐ ܚܕ system ܕܠܫܢܐ ܐܬܘܪܝܐ، ܒܝܕܥܝܐ ܗܘܐ ܪܒܐ ܨܦܝܝ system ܠܫܢܐ ܐܬܘܪܝܐ ܘܠܫܢ̈ܐ ܦܪ̈ܝܫܐ ܡܐܟ ܠܫܢܐ ܝܗܘܕܝܐ، ܠܫܢܐ ܥܪܒܝܐ. ܘܐܬܐ ܠܗ ܚܕ ܬܚܡܢܬܐ ܩܐ ܡܝܟܐܝܠ ܣܕܘ ܓܘ ܕܐܢܝ ܫܢ̈ܐ، ܩܕ ܓܡܥ ܚܕ group، ܚܕ ܕܣܬܐ ܕܐܬܘܪ̈ܝܐ ܓܗܝܠܐ، ܘܡܨܝ ܡܩܪܝ ܩܐ ܕܐܢܝ ܝܠ̈ܐ، ܐܚܬܐ ܡܨܝ ܥܒܝܕܐ ܗܘܐ، ܦܬܝܚܐ ܗܘܐ ܓܘ Saint Petersburg. ܕܗܝ ܥܕܢܐ ܠܐ ܝܗܘܐ ܗܕܟܐ ܪܘܫܡܐܝܬ، ܠܐ ܡܨܝ ܗܘܘ ܐܢܫ̈ܐ ܦܬܚܝ ܗܘܘ ܚܕ ܡܕܪܫܬܐ ܪܘܫܡܐܝܬ. So ܡܘ ܥܒܝܕܐ ܗܘܐ ܡܝܟܐܝܠ ܣܕܘ؟ ܪܒܝ ܡܝܟܐܝܠ ܣܕܘ ܝܠܗ ܝܠܐ ܓܗܝܠܐ ܓܘ ܒܝܬܗ، ܐܝܬ ܗܘܐ ܠܗ ܚܕ apartment، ܦܘܬܐ apartment ܓܘ ܣܢܟܬ ܦܛܪܣܒܘܪܓ. ܟܪܝ ܗܘܐ ܩܐ ܝܠ̈ܐ ܩܕ ܡܐܝ ܒܥܝ ܝܠܦܝ ܠܫܢܐ ܕܝܢ، ܘܠܐ ܐܚܟܝ ܠܫܢܐ ܘܬܫܥܝܬܐ ܕܝܢ ܘܡܢܕܝܢ̈ܐ ܩܕ ܟܠ ܒܣ ܐܬܘܪ̈ܝܐ. ܘܥܒܝܕܐ ܝܗܘܐ ܚܕ group ܩܘܪܒܐ ܕ20 ܓܢܬ̈ܐ، ܒܕܗܝ ܥܕܢܐ ܓܘ ܣܢܟܬ ܦܛܪܣܒܘܪܓ ܐܝܬ ܗܘܐ ܪܒܐ ܐܣܟܘܠܝ̈ܐ ܡܢ ܐܪܡܢܝܐ، ܡܢ ܓܘܪܓܝܐ، ܘܐܦ ܐܢܝ ܐܬܝ ܗܘܘ ܓܘ ܟܠܣܐ ܕܡܝܟܐܝܠ ܣܕܘ، ܘܢܝܚܐ ܒܢܝܚܐ ܫܘܪܐ ܠܗܘܢ ܒܝܠܦܐ ܠܫܢܐ ܕܝܢ. ܠܫܢܐ ܕܝܢ ܘܠܐ ܐܚܟܝ ܕܝܢ، ܥܝܕܬ̈ܐ ܕܝܢ، tradition ܕܝܢ، ܪܩܕܐ ܕܝܢ، ܘܪܒܐ ܡܢܕܝܢ̈ܐ ܒܣ ܕܐܬܘܪܝܘܬܐ. ܘܡܝܟܐܝܠ ܣܕܘ ܝܗܒܐ ܗܘܐ ܚܕ ܝܘܠܦܢܐ ܩܐ ܐܬܘܪ̈ܝܐ ܕܓܝܠܐ ܕܣܢܟܬ ܦܛܪܣܒܘܪܓ. ܝܗܒܐ ܗܘܐ ܡܘܕܥܢܝܬ̈ܐ ܒܣ ܕܐܬܘܪ̈ܝܐ. ܣܒܒ ܡܝܟܐܝܠ ܣܕܘ ܒܓܢܗ ܝܗܘܐ ܚܕ ܪܒܝ، ܒܝܠܦܐ ܗܘܐ ܠܐ ܐܚܟܝ ܐܬܘܪ̈ܝܐ، ܒܠܫܢܐ ܝܗܘܕܝܐ. ܐܝܬ ܗܘܐ ܠܗ ܚܕ ܓܘܪܐ ܝܘܠܦܢܐ ܡܢ university. ܘܩܐ ܛܘܦܣܐ، ܒܝܕܥܝܐ ܝܬܘܢ، ܐܢܝ ܝܠ̈ܐ ܕܐܪܡܢܝܐ، ܝܠ̈ܐ ܕܓܘܪܓܝܐ، ܚܙܐ ܠܗܘܢ ܩܕ ܐܬܘܪ̈ܝܐ ܕܣܢܟܬ ܦܛܪܣܒܘܪܓ ܒܓܡܥܐ ܝܢܐ، ܘܐܢܝ ܫܘܪܐ ܠܗܘܢ ܒܓܡܥܐ ܘܥܒܕܐ ܥܒܕܘܝܬ̈ܐ ܓܘ ܕܐܢܝ ܐܬܪ̈ܘܬܐ، ܓܘ ܐܪܡܢܝܐ، ܓܘ ܓܘܪܓܝܐ. ܘܗܕܟܐ ܓܘܓܬܐ ܐܘܡܬܢܝܬܐ ܫܘܪܝܬܐ ܝܠܗ ܓܘ ܪܘܣܝܐ، ܘܐܗܐ ܓܘܓܬܐ ܝܗܘܐ ܬܚܘܬ ܡܕܒܪܢܘܬܐ ܕܡܝܟܐܝܠ ܣܕܘ. ܒܣܝܡܐ ܪܒܐ ܪܒܐ ܩܐ ܕܐܝܐ ܡܕܥܢܘܬܐ ܛܝܡܢܬܐ ܡܝܩܪܐ ܘܣܝܠܝ. ܡܘܕܟܪܘܟܘܢ ܟܡܐ ܓܗ̈ܐ ܫܡܐ ܕܡܢܚܐ ܡܠܦܢܐ ܡܝܟܐܝܠ ܣܕܘ، ܗܘ ܕܗܘܝܐ ܝܠܗ ܚܕ ܒܒܐ ܪܘܚܢܝܐ ܘܒܒܐ ܐܘܡܬܢܝܐ ܩܐ ܚܕ ܡܢܝܢܐ ܕܥܠܝܡ̈ܬܐ ܘܥܠܝܡ̈ܐ ܕܗܘ ܙܒܢܐ ܕܗܘܐ ܒܩܪܝܐ ܓܘ ܒܝܬ ܨܘܒܐ ܕܡܕܝܢܬܐ ܕܠܢܝܢܓܪܕ ܦܝܫܐ ܗܘܐ ܩܪܝܬܐ، ܘܐܕܝܘܡ ܝܘܡܐ ܝܠܗ ܣܢܟܬ ܦܝܬܪܣܒܘܪܓ. ܘܡܢܚܐ ܡܠܦܢܐ ܡܝܟܐܝܠ ܠܐ ܡܘܠܦ ܠܗ ܠܫܢܐ ܒܠܚܘܕ ܡܘܕܟܪܘܟܘܢ ܘܥܝܕܢ ܘܡܫܠܡܢܘܬܢ، ܐܝܢܐ ܗܪ ܒܗܝ ܥܕܢܐ ܙܪܥ ܠܗ ܚܘܒܐ ܐܘܡܬܢܝܐ ܓܘ ܠܒܘ̈ܬܐ ܕܐܢܝ ܥܠܝܡ̈ܐ ܘܥܠܝܡ̈ܬܐ ܘܐܢܬ ܐܚܬܘܢ ܝܘܬ ܗܘܐ ܚܕ ܡܢܝܗܝ. ܡܨܬ ܝܗܒܬ ܠܢ ܚܕܐ ܡܕܥܢܘܬܐ ܒܘܬ ܟܫܝܪ̈ܘܬܐ ܐܘܡܬܢܝ̈ܐ ܓܘ ܕܗܘ ܙܒܢܐ ܓܘ ܣܢܟܬ ܦܝܬܪܣܒܘܪܓ، ܘܡܐܟ ܕܝܕܥܢ، ܐܝܬ ܗܘܐ ܠܘܟܘܢ ܚܕܐ ܡܓܠܬܐ، ܘܐܝܐ ܡܓܠܬܐ ܝܗܘܐ ܬܚܘܬ ܟܘܢܝܐ ܐܬܪܐ magazine. ܝܥܢܝ ܝܗܒܬ ܠܢ ܚܕܐ ܡܕܥܢܘܬܐ ܒܘܬ ܚܘܦܛ̈ܐ ܐܘܡܬܢܝ̈ܐ ܩܕܝܡܐܝܬ ܘܦܪܝܫܐܝܬ ܒܘܬ ܕܐܝܐ ܡܓܠܬܐ، ܒܡܘܕܝ ܠܫܢ̈ܐ ܟܬܝܒܬܐ ܗܘܐ ܓܘܗ ܘܡܘܕܝ ܗܘܐ ܟܬܒܝܬܐ، ܥܠܬܐ ܕܐܝܐ ܡܓܠܬܐ ܡܘܕܝ ܗܘܐ. ܦܩܕܘܢ ܡܝܩܪܐ ܘܣܝܠܝ. ܝܐ ܒܪܡܘܢܝܣܬܐ، ܠܝܬ ܗܘܐ ܠܢ ܦܣܣܐ، ܠܝܬ ܗܘܐ ܠܢ ܚܕ ܡܣܝܥܬܐ ܩܐ ܓܘܓܝܬ̈ܐ ܐܘܡܬܢܝ̈ܐ. ܣܒܒ ܥܕܢܐ ܕܟܘܡܘܢܝܣܬ̈ܐ ܠܐ ܫܒܩܝ ܗܘܘ، ܠܐ ܝܗܒܝ ܗܘܘ ܦܪܣܬ ܩܕ ܡܨܚ ܥܒܕܚ ܗܘܐ ܐܢܝ ܡܢܕܝܢ̈ܐ. ܐܝܢܐ ܥܕܢܐ ܗܘܐ ܠܗ ܫܘܚܠܦܐ ܓܘ ܪܘܣܝܐ، ܥܕܢܐ ܐܬܐ ܠܗ president ܓܘܪܒܐܟܘܒ، ܘܝܗܒ ܠܗ ܚܕܐ ܐܙܕܘܬܐ، ܚܐܪܘܬܐ ܩܐ ܐܬܘܪ̈ܝܐ، ܠܐ ܐܚܟܝ ܩܐ ܐܬܘܪ̈ܝܐ، ܩܐ ܟܠ ܡܠܬ̈ܐ ܕܐܗܐ ܐܬܪܐ. ܘܐܚܢܢ ܫܘܪܐ ܠܢ ܒܢܝܬܐ ܕܪܒܐ ܡܢܕܝܢ̈ܐ. ܫܘܪܐ ܠܢ، ܐܝܟ ܡܘܕܟܪܗ، ܫܘܪܐ ܠܢ ܠܝܦܐ ܠܫܢܐ، ܫܘܪܐ ܠܢ ܥܒܕܐ ܥܒܕܘܝܬ̈ܐ، ܪܡܫܐ، ܘܪܒܐ ܡܢܕܝܢ̈ܐ ܐܚܢܢ ܫܘܪܐ ܠܢ ܒܕܗܝ ܥܕܢܐ. ܐܝܢܐ ܩܐ ܛܘܦܣܐ ܠܫܢܐ ܐܬܘܪܝܐ، ܪܒܐ ܐܢܫ̈ܐ ܠܐ ܝܗܘܘ ܒܝܕܥܝܐ. ܓܘ ܡܕܝܢܬ̈ܐ ܩܐ ܛܘܦܣܐ ܐܝܟ ܡܘܣܟܘ، ܣܢܟܬ ܦܝܬܪܣܒܘܪܓ، ܐܬܘܪ̈ܝܐ ܓܝܠܐ ܓܘ ܒܬܘܬ̈ܐ ܠܐ ܗܡܙܡܝ ܗܘܘ ܒܠܫܢܐ ܐܬܘܪܝܐ. ܐܚܟܝ ܐܢܝ ܐܬܘܪ̈ܝܐ ܩܕ ܚܝܝ ܗܘܘ ܓܘ ܐܪܡܢܝܐ، ܓܘ ܓܘܪܓܝܐ، ܣܒܒ ܟܐ ܚܝܝ ܗܘܘ ܓܘ ܚܕ ܟܘܒܘܚܬܐ، ܝܢ ܓܘ ܡܬܐ، ܝܢ ܓܘ ܡܕܝܢܬܐ، ܘܟܠ ܡܘܝܕܠ ܝܗܘܘ. ܐܢܝ ܚܘܡܝܐ ܗܘܘ ܠܫܢܐ ܘܗܡܙܘܡܐ ܗܘܘ ܒܠܫܢܐ ܕܝܢ. ܐܝܢܐ ܐܚܢܢ ܐܬܘܪ̈ܝܐ ܕܡܘܣܟܘ، ܣܢܟܬ ܦܝܬܪܣܒܘܪܓ، ܠܝܬ ܗܘܐ ܠܢ ܐܗܐ ܦܪܣܬ. So ܫܘܪܐ ܠܢ ܥܒܕܐ ܥܒܕܘܝܬ̈ܐ. ܐܚܢܢ ܓܘ ܣܢܟܬ ܦܝܬܪܣܒܘܪܓ ܦܬܝܚ ܠܢ ܚܕ ܒܝܬ ܟܘܦܣܐ، ܚܕ club، ܘܓܘ ܕܐܗܐ ܫܡܝܪܐ ܡܓܡܥܝ ܗܘܘ ܐܬܘܪ̈ܝܐ، ܐܬܘܪ̈ܝܐ ܕܐܗܐ ܡܕܝܢܬܐ. ܐܚܢܢ ܗܡܙܘܡܐ ܝܘܚ ܗܘܐ، ܐܝܬ ܗܘܐ ܠܢ ܡܫܬܘܝܬ̈ܐ، ܐܝܬ ܗܘܐ ܠܢ ܚܕ ܪܡܫܐ ܕܡܪܕܝ. ܘܬܘܚܡܢܢ ܩܐ ܓܢܢ ܩܕ ܡܨܚ ܦܪܣܚ ܚܕ ܝܢ ܡܓܠܬܐ ܝܢ ܚܕ ܣܦܪ ܝܘܡܐ، ܘܡܨܚ ܓܡܥܚ ܡܘܕܢܝܬ̈ܐ ܩܕ ܐܝܬܠܢ ܓܘ ܕܐܢܝ ܐܬܪ̈ܘܬܐ، ܘܡܨܚ ܟܬܒܚ ܒܣ ܕܐܢܝ ܡܘܕܢܝܬ̈ܐ ܘܒܣ ܕܐܢܝ ܩܨܬ̈ܐ ܩܕ ܗܘܝܐ ܝܢܐ ܓܘ ܐܬܪ̈ܘܬܐ، Soviet republics. ܘܫܘܪܐ ܠܢ ܘܫܘܬܐܣ ܠܢ ܚܕܐ ܡܓܠܬܐ ܫܡܗ ܝܗܘܐ ܐܬܪܐ. ܣܒܒ ܒܝܕܥܝܐ ܝܬܘܢ ܫܡܐ ܕܐܬܪܐ ܪܒܐ ܒܠܚܡܐ ܝܠܗ ܩܐ ܬܚܡܢܬܐ ܕܚܡܝܬܐ ܕܡܪܕܘܬܐ ܘܠܫܢܐ ܕܐܬܘܪܝܐ. So ܐܗܐ ܫܡܐ ܪܒܐ ܒܠܚܡܐ ܘܡܘܬܒ ܠܢ ܩܐ ܡܓܠܬܐ ܕܐܬܪܐ. ܘܓܘ ܕܐܗܐ ܡܓܠܬܐ ܕܐܬܪܐ ܫܘܪܐ ܠܗܘܢ ܦܠܚܐ ܝܠ̈ܐ ܓܗܝܠ̈ܐ، ܩܕ ܗܝ ܥܕܢܐ ܒܝܠܦܐ ܗܘܘ ܓܘ ܒܝܬ ܨܘܒܐ، university ܕܪܘܣܝܐ، ܓܘܪܓܝܐ. ܩܐ ܛܘܦܣܐ، ܐܢܐ ܡܢ ܚܒܪ̈ܘܬܝ ܐܝܟ ܐܕܝܐ ܒܬܟܪܢ، ܐܝܬ ܗܘܐ ܠܢ ܪܒܐ ܗܕܡ̈ܐ ܓܘ ܕܐܗܐ ܡܓܠܬܐ. ܚܕ ܡܢ ܕܐܢܝ ܗܕܡ̈ܐ ܝܗܘܐ ܪܘܠܢܕ ܒܝܓܡܘ، ܩܕ ܪܒܐ ܗܘܝܪܐ ܝܗܘܐ ܩܐ ܡܓܠܬܐ ܘܦܠܝܚܐ ܝܗܘܐ، ܟܬܝܒܐ ܗܘܐ ܪܒܐ، ܬܢܚ، ܟܬܝܒ̈ܬܐ ܒܣ ܕܬܫܥܝܬܐ، ܒܣ ܕܥܕܬܐ ܕܝܢ، ܒܣ ܕܥܘܡܪܐ ܕܝܢ. ܘܪܒܐ ܐܬܘܪ̈ܝܐ ܥܕܢܐ ܫܡܥ ܠܗܘܢ ܩܕ ܐܚܢܢ ܐܝܬܠܢ ܐܬܪܐ، ܫܘܪܐ ܠܗܘܢ ܫܕܘܪܐ ܩܬܢ articles، ܝܥܢܝ ܟܬܝܒ̈ܬܐ ܘܡܘܕܢܝܬ̈ܐ ܒܣ ܕܐܬܪ̈ܘܬܐ ܘܕܘܟܢ̈ܐ ܕܒܚܝܐ ܗܘܘ ܒܓܘܗ. ܘܐܬܪܐ ܝܗܘܐ، ܟܐ ܦܪܣܝ ܗܘܘ ܓܘ ܟܠ ܡܕܝܢܬ̈ܐ ܕSoviet Union ܕܗܝ ܥܕܢܐ. ܠܐ ܐܚܟܝ Soviet Union، ܐܚܢܢ ܫܕܪܚ ܗܘܐ ܚܕܟܡܐ ܡܓܠܝܬ̈ܐ ܩܐ ܐܬܪ̈ܘܬܐ ܕSweden ܘGermany. ܘܐܝܬ ܗܘܐ ܠܢ ܝܗܒܠܬܐ ܫܩܠܬܐ ܡܢ ܐܬܘܪ̈ܝܐ ܕGermany ܒܕܗܝ ܥܕܢܐ. ܒܬܪ ܫܘܪܐ ܠܢ ܥܒܕܐ ܡܓܠܬܐ، ܐܬܘܪ̈ܝܐ ܕܪܘܣܝܐ ܚܙܐ ܠܗܘܢ ܩܕ ܪܒܐ ܨܦܝܝ ܦܪܣܬ ܝܠܗ. ܐܕܝܐ ܐܚܢܢ ܐܝܬܢ ܪܒܐ ܡܨܝܬ̈ܐ، ܡܨܚ ܒܘܫ ܙܘܕܐ ܥܒܕܚ. ܘܓܘ ܡܕܝܢܬܐ ܕMoscow ܦܝܫ ܠܗ ܫܘܬܐܣܐ ܚܕ ܟܢܘܫܝܐ ܐܘܡܬܢܝܐ ܐܬܘܪܝܐ. ܘܐܬܘܪ̈ܝܐ ܕܐܢܝ ܐܬܪ̈ܘܬܐ ܙܥܘܪ̈ܐ ܐܝܟ Soviet republics ܦܝܫ ܠܗܘܢ ܫܘܪܟ ܠܗܘܢ ܓܘ ܕܐܗܐ ܟܢܘܫܝܐ ܐܬܘܪܝܐ. ܫܡܗ ܝܗܘܐ Assyrian Congress of Soviet Union، ܕܗܝ ܥܕܢܐ ܗܕܟܐ ܝܩܪܚ ܗܘܐ. ܘܗܘ ܡܕܒܪܢܐ ܩܕܡܝܐ ܕܐܗܐ organization ܝܗܘܐ ܚܕ ܐܢܫܐ، ܚܕ diplomat ܩܕ ܦܠܝܚܐ ܗܘܐ ܓܘ ܚܘܟܡܐ، ܒܠܕܝܡܝܪ ܩܠܡܢܘܦ. ܘܪܒܐ ܐܢܫ̈ܐ ܫܘܪܟ ܠܗܘܢ ܓܘ ܕܐܗܐ Assyrian Congress ܘܐܝܟ ܒܝܕܥܝܐ ܝܬܘܢ، Assyrian Congress، ܟܢܘܫܝܐ ܐܬܘܪܝܐ، ܐܝܬ ܗܘܐ ܠܗܘܢ ܝܗܒܠܬܐ ܫܩܠܬܐ، ܪܒܐ ܐܬܝ ܗܘܘ ܓܘ ܐܡܪܝܟܐ، ܓܘ ܫܝܟܓܘ، ܐܝܟ ܒܝܕܥܝܐ ܝܬܘܢ، ܘܝܠ̈ܐ ܓܗܝܠ̈ܐ ܩܕ ܐܝܬ ܗܘܐ ܠܗܘܢ ܡܨܝܬ̈ܐ ܫܘܪܟ ܠܗܘܢ ܓܘ، ܥܒܝܕܐ ܝܢܐ ܚܕܟܡܐ clubs، organization ܓܘ ܡܘܣܟܘ، ܓܘ ܟܝܝܒ، ܓܘ ܣܢܟܬ ܦܝܬܪܣܒܘܪܓ. ܫܘܪܝܬܐ ܝܠܗ، ܝܗܘܐ ܚܕ ܩܘܝܡܐ ܒܕܗܝ ܥܕܢܐ، ܩܘܝܡܐ ܕܐܬܘܪ̈ܝܐ ܕܪܘܣܝܐ. ܒܘܫ ܪܒܐ ܨܦܝܝ ܦܪܣܬ ܝܗܘܐ ܩܐ ܫܪܝܬܐ ܓܘܓܬܐ ܐܘܡܬܢܝܬܐ ܓܘ ܪܘܣܝܐ، ܓܘ ܐܬܪ̈ܘܬܐ ܕSoviet Republic. ܐܢܝ ܫܟܠ̈ܐ ܩܕ ܒܚܙܝܐ ܝܬܘܢ، ܐܢܝ ܗܕܡ̈ܐ ܕܐܢܝ ܟܠܒ̈ܐ، ܕܐܢܝ organization ܩܕ ܐܚܢܢ ܐܝܬ ܗܘܐ ܠܢ ܓܘ ܪܘܣܝܐ. ܒܚܙܝܐ، ܚܝܫܚ ܓܘ ܐܬܪ̈ܘܬܐ ܐܝܟ Germany، ܐܝܟ Sweden، ܬܦܝܩ ܠܢ ܡܢ ܐܬܘܪ̈ܝܐ ܘܪܒܐ ܚܕܝ ܠܢ ܣܒܒ ܐܚܢܢ ܕܗܝ ܥܕܢܐ، ܒܥܕܢܐ ܕܟܘܡܘܢܝܣܬ̈ܐ، ܠܝܬ ܗܘܐ ܠܢ ܚܕ ܦܪܣܬ ܩܐ ܝܗܒܠܬܐ ܫܩܠܬܐ ܡܢ ܐܚܘܢܘ̈ܬܢ ܘܚܬܘ̈ܬܢ. ܐܝܢܐ ܥܕܢܐ ܦܬܚ ܠܗ ܐܬܪܐ، ܦܝܫ ܠܗ ܦܬܝܚܐ، ܐܚܢܢ ܫܘܪܐ ܠܢ ܒܬܦܩܐ ܡܢ ܕܐܢܝ ܐܚܘܢܘ̈ܬܢ، ܘܪܒܐ ܨܦܝܝ ܗܘܐ، ܪܒܐ ܚܕܝܐ ܝܘܚ ܒܕܗܘ ܡܢܕܝ. ܒܣܝܡܐ ܪܒܐ ܡܝܩܪܐ ܘܣܝܠܝ ܩܐ ܕܐܗܐ ܡܘܕܥܢܘܬܐ ܪܒܐ ܫܦܝܪܬܐ. ܐܢܝ ܨܘܪ̈ܝܬܐ ܚܙܝܐ ܠܢ ܫܦܝܪ̈ܐ ܘܕܟܪܐ ܒܣܝܡܐ ܘܪܒܝ ܡܝܟܐܝܠ ܣܕܘ ܘܟܠܗ ܐܢܝ ܥܠܝܡ̈ܐ ܘܥܠܝܡܬ̈ܐ ܕܡܕܝܢܬܐ ܕܣܢܟܬ ܦܝܬܪܣܒܘܪܓ ܟܐ ܥܕܢܐ ܠܢܝܢܓܪܕ، ܩܕ ܝܗܘܐ ܓܘ ܐܬܪܐ ܕSoviet Union، ܘܒܣܝܡܐ ܪܒܐ ܡܢܕܪܫ ܩܐ ܕܐܢܝ ܕܟܪ̈ܐ ܒܣܝܡ̈ܐ، ܦܪ̈ܓܢܢ ܡܘܚܒ̈ܐ، ܐܪܚܐ ܕܐܝܩܪܐ ܕܚܘܪܙܐ ܕܗܓܝܢܐ ܐܬܘܪܝܐ ܐܕܝܘܡ ܝܠܗ ܥܒܘܕܐ ܟܫܝܪܐ ܐܘܡܬܢܝܐ ܡܝܩܪܐ ܘܣܝܠܝ ܫܘܡܢܘܦ، ܐܘܦ ܕܝܠܗ ܓܘ ܐܬܪܐ ܕܐܡܪܝܟܐ. ܚܘܪܙܐ ܕܗܓܝܢܐ ܐܬܘܪܝܐ، ܡܨܝܬܘܢ ܚܙܝܬܘܢ ܠܗܘܢ ܥܠ website ܗܓܝܢܐ ܐܬܘܪܝܐ.com، ܥܠ page ܕFacebook ܡܢܕܪܫ ܒܫܡܐ ܕܝܢ، ܥܠ channel ܕYouTube ܡܢܕܪܫ ܒܫܡܐ ܕܗܓܝܢܐ ܐܬܘܪܝܐ. ܗܡ ܗܕܟܐ ܚܘܪܙܐ ܕܝܢ ܦܝܫܐ ܝܢܐ ܡܘܨܠܝܐ ܥܠ ܢܘܗܕܪܐ live، ܥܠ ܐܝܩܪܐ ܕܟܠ ܒܢܝ̈ ܐܘܡܬܢ ܩܕ ܝܢܐ ܓܘ ܐܬܪܐ ܕܐܒܗ̈ܬܢ. ܘܪܒܐ ܐܢܢܩܝܬܐ ܝܠܗ ܠܡܕܟܘܪܐ ܩܕ ܣܢܕܢܐ ܘܗܝܪܢܐ ܕܗܓܝܢܐ ܐܬܘܪܝܐ ܝܠܗ ܡܝܩܪܐ ܣܪܓܘܢ ܘܪܕܐ ܡܢ ܐܬܪܐ ܕEngland. ܡܩܪܘܒܐ ܝܘܚ ܠܫܠܡܢ ܘܐܝܩܪܢ ܩܐ ܡܝܩܪܐ ܣܪܓܘܢ. ܦܪ̈ܓܢܢ ܡܘܚܒ̈ܐ، ܗܡ ܗܕܟܐ ܫܠܡܢ، ܚܘܒܢ ܘܐܝܩܪܢ ܩܐ ܟܠ ܚܕ ܡܢܘܟܘܢ ܩܕ ܐܕܝܐ ܥܡܢ ܝܬܘܢ ܘܒܚܙܝܢ ܝܬܘܢ. ܘܐܢܝ ܐܓܪ̈ܝܬܐ ܕܩܕ ܒܟܬܒܐ ܝܬܘܢ، ܓܪܘܒܐ ܝܘܚ ܟܠ ܡܚܙܚ ܠܗܘܢ ܓܘ ܚܘܪܙܢ، ܩܕ ܟܠ ܒܢܝ̈ ܐܘܡܬܢ ܚܙܝ ܩܕ ܡܚܙܘܝܐ ܝܬܘܢ ܚܘܒܐ ܘܡܢ ܟܠ ܪܒܐ ܚܘܒܐ ܡܚܙܝܐ ܡܝܩܪܬܐ ܡܪܝܡ ܘܪܕܐ. ܒܚܫܒܢ ܚܕ ܝܘܡܐ ܠܙܡ ܟܝܕܚ ܠܗ ܗܘܝܐ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ. ܗܘܝܬܘܢ ܪܒܐ ܒܣܝܡ̈ܐ ܟܠ ܚܕ ܡܢܘܟܘܢ. ܐܝܢܐ ܐܕܝܐ ܐܙܠܚ ܠܩܕܡܐ ܓܘ ܚܘܪܙܐ ܕܝܢ، ܕܐܟܝ ܕܐܡܝܪܝ ܐܪܚܐ ܕܐܝܩܪܐ ܝܠܗ ܡܝܩܪܐ ܘܣܝܠܝ ܫܘܡܢܘܦ. ܡܝܩܪܐ ܘܣܝܠܝ، ܠܐܟܐ ܒܐܬܝܐ ܝܠܗ ܒܘܩܪܐ ܥܠܬܐ ܕܦܠܛܬܐ ܡܢ ܐܬܪܐ ܕSoviet Union، ܥܕܢܐ ܪܘܣܝܐ ܐܚܪܢܐ ܠܐ ܝܗܘܐ Soviet Union، ܥܠܬܐ ܕܦܠܛܬܐ ܡܢ ܐܬܪܐ ܘܫܘܢܝ ܠܘܟܘܢ ܥܠ ܐܬܪܐ ܕܐܡܪܝܟܐ. ܦܩܕܘܢ. ܐܝܟ ܡܘܕܟܪܗ، ܓܘ ܫܢ̈ܐ 90، 1990، system ܕܪܘܣܝܐ، نظام ܕܪܘܣܝܐ ܦܝܫ ܠܗ ܬܠܝܚܐ، ܘܪܒܐ ܡܢܕܝܢ̈ܐ ܗܘܐ ܠܗܘܢ ܫܘܚܠܦܐ ܓܘ ܐܬܪܐ. ܐܢܐ ܒܕܗܝ ܥܕܢܐ ܒܩܪܝܐ ܝܘܢ ܓܘ university، ܘܦܘܪܩ ܠܝ university، ܘܚܙܐ ܠܝ ܩܕ ܓܪܓ ܦܠܚܢ ܐܝܟ ܦܠܚܐ ܡܢ ܕܗܘ ܝܘܠܦܢܐ ܩܕ ܐܢܐ ܫܩܝܠ ܠܝ، ܓܪܓ ܦܠܚܢ ܩܐ ܕܗܘ ܝܘܠܦܢܐ، ܡܦܠܚܢ ܐܗܐ ܝܘܠܦܢܐ ܘܡܨܢ ܡܫܟܚܢ ܚܕ ܫܘܠܐ ܓܘ ܪܘܣܝܐ. ܗܡܫܐ ܥܕܢܐ ܩܪܝܢܐ ܕuniversity، ܦܪܩܐ ܝܢܐ university، ܓܪܓ ܐܙܠܝ ܘܦܠܚܝ ܓܘ ܕܐܗܐ ܫܘܠܐ ܩܕ ܫܩܝܠܐ ܝܢܐ ܝܘܠܦܢܐ ܒܣ ܕܗܘ. ܥܕܢܐ ܐܢܐ ܦܘܪܩ ܠܝ university، ܒܕܗܝ ܥܕܢܐ ܓܪܓ ܐܙܠܢ ܗܘܐ ܓܘ ܕܐܢܝ ܐܬܪ̈ܘܬܐ ܕܥܪ̈ܒܝܐ، ܝܢ ܥܝܪܩ، ܝܢ ܣܘܪܝܐ، ܝܢ ܠܒܢܢ. ܐܬܪܐ ܬܠܝܚܬܐ ܗܘܐ، ܘeconomic، اقتصاد ܕܪܘܣܝܐ ܪܒܐ ܙܒܘܢܐ ܝܗܘܐ ܒܕܗܝ ܥܕܢܐ. So ܠܐ ܡܨܝ ܗܘܘ ܫܕܪܝ ܗܘܘ ܝܠܘܦ̈ܐ، students، ܓܘ ܕܐܢܝ ܐܬܪ̈ܘܬܐ ܕܦܠܚܝ ܬܡܐ ܘܫܩܠܝ ܚܕ ܝܘܬܪܢܐ، ܚܕ ܠܫܢܐ ܐܬܘܪܝܐ، ܠܫܢܐ ܥܪܒܝܐ، ܝܢ ܗܘ ܠܫܢܐ ܩܕ ܐܢܝ ܝܦܐ ܒܝܗ. So ܠܝܬ ܗܘܐ ܠܝ ܡܨܝܬܐ ܩܕ ܐܢܐ ܡܨܢ ܡܦܠܚܢ ܗܘܐ ܗܘ ܝܕܥܬܐ، ܗܘ ܝܘܠܦܢܐ ܩܕ ܫܩܝܠ ܠܝ ܓܘ university. So ܐܢܐ ܬܘܚܡܢ ܠܝ ܩܐ ܓܢܝ ܩܕ ܡܘ ܡܨܢ ܡܫܟܚܢ ܩܕ ܐܙܠܢ ܓܘ ܚܕ ܕܘܟܬܐ ܘܡܨܢ ܦܠܚܢ، ܡܨܢ ܚܝܢ. ܗܝ ܥܕܢܐ ܐܝܟ ܒܝܕܥܝܐ ܝܬܘܢ، ܐܝܬ ܗܘܐ ܪܒܐ ܐܬܘܪ̈ܝܐ ܩܕ ܬܘܝ ܗܘܘ ܚܕ ܫܘܠܐ ܝܢ ܚܕ ܦܪܣܬ ܩܐ ܚܕ، ܩܐ ܛܘܦܣܐ، ܐܠܝܐ ܘܪܬܢܘܦ ܝܗܘܐ ܚܕ journalist ܓܘ ܪܘܣܝܐ، ܘܐܘܦ ܗܘ ܠܐ ܡܨܝ ܗܘܘ ܡܫܟܚܝ ܗܘܘ ܚܕ ܫܘܠܐ. ܕܗܝ ܥܕܢܐ ܠܝܬ ܗܘܐ ܠܗܘܢ ܡܨܝܬ̈ܐ، ܠܝܬ ܗܘܐ ܠܗܘܢ ܫܘܠܢ̈ܐ ܩܕ ܡܨܝ ܐܢܫ̈ܐ ܦܠܚܝ، ܐܢܫ̈ܐ ܩܐ ܛܘܦܣܐ، ܦܚܠܬܐ، ܩܕ ܐܝܬ ܠܗܘܢ ܚܕ ܝܘܠܦܢܐ. ܘܐܠܝܐ ܘܪܬܢܘܦ ܚܝܫܐ ܗܘܐ ܓܘ ܐܡܪܝܟܐ، ܫܘܪܐ ܠܗ ܚܝܐ ܓܘ ܐܡܪܝܟܐ. ܗܪ ܒܗܝ ܥܕܢܐ، ܐܢ ܫܡܝܥܐ ܝܬܘܢ، ܚܕ ܟܬܒܐ ܝܗܘܐ ܓܘ ܡܘܣܟܘ، ܩܘܢܣܛܢܛܝܢ ܡܬܒܝܝܒ، ܪܒܐ ܐܢܫ̈ܐ ܝܠܝܦܐ ܗܘܐ، ܘܐܘܦ ܗܘ ܡܫܟܚܝ ܗܘܘ ܚܕ ܫܘܠܐ ܓܘ ܡܘܣܟܘ. So ܚܝܫ ܠܗ ܓܘ England، ܘܚܕܟܡܐ ܫܢ̈ܐ ܚܝܐ ܗܘܐ ܓܘ England ܘܦܠܝܚܐ ܗܘܐ ܬܡܐ، ܘܒܬܪ ܚܕ ܦܪܣܬ. ܩܕ ܡܨܚ ܚܝܚ. ܘܐܢܐ ܚܫ ܠܝ ܓܘ ܐܡܪܝܟܐ، ܚܫ ܠܝ ܓܘ ܫܝܟܓܘ، ܣܒܒ ܓܘ ܫܝܟܓܘ ܐܝܬ ܗܘܐ ܠܝ ܪܒܐ ܚܒܪ̈ܘܬܐ. ܐܚܢܢ ܟܕ ܒܕܗܝ ܥܕܢܐ ܠܝܬ ܗܘܐ ܠܢ ܬܠܝܦܘܢ ܘܡܨܚ ܗܡܙܡܚ، so ܐܚܢܢ ܟܬܒܚ ܐܓܪ̈ܝܬܐ ܩܐ ܐܘܕܠ، ܘܐܝܬ ܗܘܐ ܠܝ ܬܫܩܠܬܐ. ܐܢܐ ܐܬܐ ܠܝ ܓܘ ܫܝܟܓܘ، ܘܫܘܪܐ ܠܝ ܚܝܝ ܓܘ ܫܝܟܓܘ، ܣܒܒ ܒܝܕܥܝܐ ܝܘܢ ܗܘܐ ܩܕ ܫܝܟܓܘ ܚܕ ܟܢܬܪܘܢ ܕܐܬܘܪ̈ܝܐ، ܠܐ ܐܚܟܝ ܕܐܡܪܝܟܐ، ܟܠܗ ܕܘܢܝܐ. So ܐܝܟܪܝ ܗܘܐ ܩܐ ܫܝܟܓܘ، ܐܝܟܪܝ ܗܘܐ ܐܪܫܟܝܬܐ ܕܐܬܘܪ̈ܝܐ ܕܗܝ ܥܕܢܐ. So ܐܢܐ ܬܘܚܡܢ ܠܝ ܩܕ ܫܝܟܓܘ ܝܗܘܐ ܚܕ ܡܕܝܢܬܐ ܪܒܐ ܨܦܝܝ ܩܐ ܐܬܘܪ̈ܝܐ، ܣܒܒ ܐܝܬܠܢ ܪܒܐ ܐܬܘܪ̈ܝܐ، ܩܘܪܒܐ ܕ1000، 100000 ܐܬܘܪ̈ܝܐ ܐܚܟܝ ܓܘ ܡܕܝܢܬܐ، ܘܐܝܬܠܢ organization، ܫܘܬܐܣ̈ܐ ܓܘ ܕܐܗܐ ܡܕܝܢܬܐ، ܘܚܫܒ ܠܝ ܩܐ ܓܢܝ ܩܕ ܐܙܠܢ ܫܪܢ ܓܪܒܢ ܚܝܢ ܓܘ ܫܝܟܓܘ. ܫܘܪܐ ܠܝ ܢܝܚܐ ܒܢܝܚܐ ܓܘ ܫܝܟܓܘ. ܒܣܝܡܐ ܪܒܐ، ܒܣܝܡܐ. ܪܒܝ ܣܡܝܪ؟ ܪܒܐ ܪܒܐ ܨܦܝܝ، ܡܝܩܪܐ ܘܣܝܠܝ. ܗܠܒܬ ܡܫܢܝܬܐ ܡܢ ܚܕ ܐܬܪܐ ܕܐܝܬܠܗ ܐܘܪܚܐ ܕܚܝܘܬܐ ܓܢܗ ܠܚܕ ܐܬܪܐ ܐܚܪܢܐ ܢܘܟܪܝܐ ܕܐܦ ܗܘ ܦܪܝܫܬܐ، ܐܘܪܚܐ ܕܚܝܘܬܐ ܦܪܝܫܬܐ ܘܠܫܢܐ ܦܪܝܫܐ، ܒܚܙܝܐ ܝܠܗ ܐܢܫܐ ܪܒܐ ܥܣܩܘܬܐ. ܘܟܕ ܐܚܬܘܢ ܝܘܬܘܢ ܗܘܐ ܪܒܐ ܟܫܝܪ̈ܐ ܒܙܒܢܐ ܕܥܠܝܡܘܬܘܟܘܢ ܓܘ ܚܘܝܕܐ ܣܘܒܝܬܝܐ ܕܗܘ ܙܒܢܐ، ܘܗܠ ܐܕܝܘܡ ܝܘܡܐ ܪܒܐ ܟܫܝܪ̈ܐ ܝܬܘܢ ܓܘ ܚܩܠܐ ܐܘܡܬܢܝܐ. ܡܨܝܬ ܝܗܒܬ ܠܢ ܚܕܐ ܡܕܥܢܘܬܐ ܕܐܟܝ ܐܝܡܢ ܒܬܪ ܡܛܐ ܠܘܟܘܢ ܠܡܕܝܢܬܐ ܕܫܝܟܓܘ ܠܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ، ܘܫܘܬܐܣ ܠܘܟܘܢ ܚܝܘܬܘܟܘܢ ܬܡܐ، ܕܐܟܝ ܡܨܐ ܠܘܟܘܢ ܕܦܠܚܘܬܘܢ ܘܬܡܡܘܬܘܢ ܓܘ ܕܐܢܝ ܚܘܦܛ̈ܐ ܐܘܡܬܢܝ̈ܐ، ܫܘܠ̈ܐ ܐܘܡܬܢܝ̈ܐ؟ ܥܕܢܐ ܐܬܐ ܠܝ ܓܘ ܫܝܟܓܘ، ܐܢܐ ܫܘܪܐ ܠܝ ܒܝܠܦܐ، ܚܫ ܠܝ ܓܘ college، ܫܩܝܠ ܠܝ ܚܕ ܝܘܠܦܢܐ ܓܘ graphic design. ܗܪ ܒܗܝ ܥܕܢܐ ܬܦܝܩܢ ܡܢ ܚܕܟܡܐ ܐܬܘܪ̈ܝܐ، ܐܬܘܣܐ ܬܦܝܩܢ ܡܢ ܗܘܡܪ ܐܫܘܪܝܢ. ܗܝ ܥܕܢܐ ܗܘܡܪ ܦܠܚܐ ܗܘܐ ܓܘ ܚܕ ܫܘܬܐܣܐ، ܚܘܝܕܐ ܬܒܝܠܝܐ ܕ Assyrian Foundation. ܘܡܢܗ ܦܠܚܐ ܗܘܐ ܓܢ ܢܝܡܪܘܕ، senator ܓܢ ܢܝܡܪܘܕ ܘܚܬܗ. ܐܢܐ ܚܫ ܠܝ ܓܘ ܫܘܬܐܣܐ، ܬܦܝܩ ܠܝ ܡܢ ܕܐܢܝ ܐܢܫ̈ܐ، ܚܙܐ ܠܝ ܩܕ ܐܝܬ ܠܗܘܢ ܒܝܬ ܐܪܟܐ ܓܘ ܕܐܗܐ organization، ܘܫܘܪܐ ܠܗ ܢܝܚܐ ܢܝܚܐ ܫܘܪܐ ܠܗ ܦܠܚܐ ܡܘܝܕܠ. ܣܒܒ ܐܢܐ ܫܘܪܐ ܠܝ part time، ܝܥܢܝ ܦܠܓܐ ܕܝܘܡܐ، ܦܠܚܐ ܓܘ ܚܘܝܕܐ ܬܒܝܠܝܐ ܕܗܝ ܥܕܢܐ. ܕܗܝ ܥܕܢܐ ܝܗܘܐ president ܗܠܢ ܫܘܪܬܢ، ܚܬܐ ܕܓܢ ܢܝܡܪܘܕ. ܐܝܐ ܦܠܚܐ ܗܘܐ ܓܘ ܕܐܗܐ organization ܘܡܕܒܪܢܬܐ ܕܐܗܐ organization ܝܗܘܐ. ܘܚܙܐ ܠܢ ܩܕ ܓܘ ܕܐܗܐ organization ܐܝܬ ܗܘܐ ܪܒܐ ܡܣܝܥܬܐ ܩܐ ܩܪܝܬܐ، ܩܐ ܣܚܣܝܬܐ، ܣܒܒ ܐܝܬ ܗܘܐ ܠܗܘܢ ܪܒܐ ܟܬܒ̈ܐ ܒܣ ܕܐܬܘܪ̈ܝܐ، ܒܣ ܕܬܫܥܝܬܐ ܕܐܬܘܪ̈ܝܐ، ܒܣ ܕܠܫܢܐ ܐܬܘܪܝܐ. ܘܚܙܐ ܠܢ ܩܕ ܝܠ̈ܐ ܓܝܠ̈ܐ ܩܕ ܒܚܝܐ ܝܗܘܘ ܓܘ ܕܐܗܐ ܡܕܝܢܬܐ، ܓܘ ܫܝܟܓܘ، ܪܒܐ ܟܫܝܪ̈ܐ ܝܗܘܘ. ܣܒܒ ܐܝܟ ܒܝܕܥܝܐ ܝܬܘܢ، ܒܝܬ ܐܪܟܐ ܕܐܫܘܪܒܢܝܦܠ ܦܝܫ ܠܗ ܫܘܬܐܣܐ ܒܝܕ ܝܠܘܦ̈ܐ، ܬܠܡܝ̈ܕܐ، ܩܕ ܒܩܪܝܐ ܝܗܘܘ ܓܘ University ܕܫܝܟܓܘ. ܚܕ ܡܢ ܕܐܢܝ ܝܠܘܦ̈ܐ ܝܗܘܐ ܪܘܒܪܬ ܕܟܝܠܝܬܐ، ܩܕ ܐܘܐ ܡܢ ܝܠܘܦ̈ܐ ܓܘ ܡܕܝܢܬܐ ܕܫܝܟܓܘ، ܐܢܝ ܫܘܬܐܣ ܠܗܘܢ ܒܝܬ ܐܪܟܐ ܕܐܫܘܪܒܢܝܦܠ، ܘܪܒܐ ܦܠܝܚܐ ܝܗܘܐ ܩܐ ܓܘܓܝܬܐ، ܩܐ ܥܒܘܕܘܝܬ̈ܐ ܡܪܕܘܬܢܝ̈ܐ ܓܘ ܫܝܟܓܘ. ܘܐܢܐ ܫܘܪܐ ܠܝ ܒܬܦܩܐ ܡܢ ܕܐܢܝ ܐܢܫ̈ܐ ܘܦܠܚܐ ܡܢܝܗܝ. ܗܘܡܪ ܐܫܘܪܝܢ ܘܓܢ ܢܝܡܪܘܕ، ܕܗܝ ܥܕܢܐ ܐܝܬ ܗܘܐ ܠܗܘܢ ܪܒܐ ܬܚܡܢܝܬ̈ܐ ܘܪܒܐ ܚܘܪܙܐ ܩܐ ܚܝܠܢܬܐ ܕܡܪܕܘܬܐ ܕܐܬܘܪ̈ܝܐ ܓܘ ܫܝܟܓܘ. ܘܐܢܐ ܫܘܪܐ ܠܝ ܦܠܚܐ ܓܘ ܕܐܗܐ organization ܣܒܒ ܪܘܚܐ ܕܝܝ ܪܒܐ ܩܘܪܒܐ ܗܘܐ ܩܐ ܕܐܢܝ ܢܝܫ̈ܐ ܩܕ ܐܝܬ ܠܗܘܢ ܐܢܝ ܐܢܫ̈ܐ ܘܩܕ ܥܒܝܕܐ ܗܘܐ ܓܘ ܕܐܗܐ ܡܕܝܢܬܐ. ܐܢܐ ܪܒܐ ܩܘܪܒܢ ܗܘܐ ܡܢܗ ܘܫܘܪܐ ܠܝ ܦܠܚܐ ܡܢܗ ܕܗܝ ܥܕܢܐ. ܒܣܝܡܐ ܪܒܐ ܡܝܩܪܐ ܘܣܝܠܝ. ܦܪ̈ܓܢܢ ܡܘܚܒ̈ܐ، ܥܕܢܐ ܫܘܪܐ ܠܝ ܦܠܚܐ ܓܘ ܫܝܟܓܘ. ܒܛܠܒܚ ܡܚܠܝܬܐ ܡܢ ܦܪ̈ܓܢܢ، ܡܣܒܒ ܐܝܬܠܢ ܟܬܪܐ ܒinternet، ܘܐܢ ܒܚܙܝܐ ܝܬܘܢ ܩܕ ܩܠܐ ܠܐ ܝܠܗ ܨܦܝܝ ܝܢ ܨܘܪ̈ܝܬܢ، ܦܚܠܝܬܘܢ ܠܢ، ܡܣܒܒ ܚܕܟܐ ܐܝܬܠܢ ܕܐܟܝ ܕܐܡܪܝ ܟܬܪܐ ܒܐܘܪܚܐ ܕinternet. ܐܝܢܐ ܐܙܠܚ ܠܩܕܡܐ ܓܘ ܚܘܪܙܢ، ܡܝܩܪܐ ܘܣܝܠܝ، ܦܚܠܬܐ ܗܡܙܡܢܘܟ ܩܛܝܥܐ ܠܝ، ܒܣܝܡܐ ܪܒܐ ܩܐ ܕܐܗܐ ܡܘܕܥܢܘܬܐ ܪܒܐ ܫܦܝܪܬܐ، ܘܐܢ ܐܝܬܠܘܟ ܡܢܕܪܫ ܡܢܕܝ ܩܐ ܗܡܙܘܡܐ ܦܚܠܬ ܠܝ، ܦܩܘܕ. ܣܒܒ ܐܝܟ ܡܘܕܟܪܗ، ܫܝܟܓܘ ܝܠܗ ܚܕܐ ܡܕܝܢܬܐ ܪܒܐ ܠܚܘܡܬܐ ܗܘܐ ܩܐ ܡܠܬ ܕܝܢ. So، ܒܝܕܥܝܐ ܝܬܘܢ ܩܕ ܫܝܟܓܘ ܐܝܬܠܗ ܠܐ ܐܚܟܝ organization ܓܘ ܕܐܗܐ ܡܕܝܢܬܐ. ܐܝܬܠܢ ܥܘܡܪ̈ܢܐ، ܩܘܪܒܐ ܕܚܡܫܐ، ܐܫܬܐ ܥܘܡܪ̈ܢܐ ܓܘ ܫܝܟܓܘ، ܣܒܒ ܐܢܫ̈ܐ ܠܐ ܐܚܟܝ ܡܨܝ ܐܙܠܝ ܬܦܩܝ ܡܢ ܐܬܘܪ̈ܝܐ، ܡܨܝ ܐܙܠܝ ܓܘ ܥܘܡܪ̈ܢܐ ܕܝܢ. ܐܝܟ ܒܝܕܥܝܐ ܝܬܘܢ ܩܐ ܛܘܦܣܐ ܓܘ ܪܘܣܝܐ ܠܝܬ ܗܘܐ ܠܢ ܐܚܢܢ ܥܘܡܪ̈ܢܐ. ܐܚܟܝ ܐܢܝ ܫܢ̈ܐ ܐܚܪ̈ܝܐ ܩܕ ܐܚܢܢ ܗܘܐ ܠܢ ܥܘܡܪܐ ܓܘ ܡܕܝܢܬܐ ܕܡܘܣܟܘ، ܡܪܬܝ ܡܪܝܡ، ܘܡܕܝܢܬܐ ܕܟܪܣܢܕܪ ܕܐܝܬ ܠܗ ܡܪܝ ܓܝܘܪܓܝܣ ܥܘܡܪܐ. ܐܝܢܐ ܐܚܢܢ ܒܕܗܝ ܥܕܢܐ ܠܝܬ ܗܘܐ ܠܢ ܐܢܝ ܥܘܡܪ̈ܢܐ. So، ܥܕܢܐ ܐܬܐ ܠܢ ܓܘ ܫܝܟܓܘ ܚܙܐ ܠܢ ܩܕ ܐܢܝ ܡܣܝܬ̈ܐ ܩܕ ܐܬܘܪ̈ܝܐ ܐܝܬ ܠܗܘܢ ܠܐܟܐ، ܐܝܬ ܠܗܘܢ ܐܙܕܘܬܐ ܩܐ ܪܒܐ ܡܢܕܝܢ̈ܐ. ܩܕ ܐܙܠܝ ܓܘ ܥܕܬܐ، ܡܨܝ ܚܒܛܝ ܡܢ ܐܬܘܪ̈ܝܐ ܓܘ ܫܘܬܐܣ̈ܐ ܡܪܕܘܬܢܝ̈ܐ، ܘܠܐ ܐܚܟܝ ܡܪܕܘܬܢܝ̈ܐ ܘܫܘܬܐܣ̈ܐ ܦܘܠܝܛܝܩܝ̈ܐ. ܣܒܒ ܐܝܬ ܗܘܐ ܚܕܟܡܐ organization ܩܕ ܚܒܝܬܐ ܝܢܐ ܓܘ politics، ܚܒܝܬܐ ܝܢܐ ܓܘ ܪܒܐ ܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ. So، ܪܒܐ ܚܕܝ ܠܝ، ܪܒܐ ܚܕܝ ܠܝ ܩܐ ܕܗܘ ܦܪܣܬ ܡܨܐ ܠܝ ܐܢܐ ܦܝܫܢ ܓܘ ܫܝܟܓܘ ܘܡܨܢ ܦܠܚܢ ܩܐ ܫܘܠܢ̈ܐ ܐܘܡܬܢܝ̈ܐ، ܡܨܢ ܚܒܛܢ، ܡܨܢ ܝܗܒܢ ܚܕ ܦܝܕܐ ܩܐ ܡܠܬ ܓܢܝ. ܘܐܝܟ ܒܚܙܝܐ ܝܬܘܢ، ܐܢܝ ܐܬܘܪ̈ܝܐ ܩܕ ܒܚܝܐ ܝܢܐ ܓܘ ܫܝܟܓܘ، ܐܝܬ ܠܗܘܢ ܪܒܐ ܚܙܡܢ̈ܐ ܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ. ܐܝܬ ܠܗܘܢ ܚܙܡܢ̈ܐ ܓܘ ܥܝܪܩ، ܓܘ ܣܘܪܝܐ، ܓܘ ܠܒܢܢ، ܘܟܠ ܚܕ ܡܢ ܕܐܢܝ ܐܬܘܪ̈ܝܐ ܐܝܬ ܠܗܘܢ ܚܕ ܫܘܦܪܐ ܕܓܢܝܗܝ، ܐܝܬ ܠܗܘܢ ܚܕ ܠܙܐ ܕܓܢܝܗܝ. ܘܐܚܢܢ ܡܨܚ، ܥܕܢܐ ܒܚܙܝܐ ܝܘܚ ܐܢܝ ܡܢܕܝܢ̈ܐ، ܡܨܚ ܓܡܥܚ ܪܒܐ ܡܘܕܢܝܬ̈ܐ ܒܣ ܕܐܬܘܪ̈ܝܐ ܕܠܒܢܢ، ܐܬܘܪ̈ܝܐ ܕܣܘܪܝܐ، ܥܝܪܩ، ܘܐܗܐ ܝܠܗ ܚܕ ܬܫܥܝܬܐ ܕܝܢ، ܐܚܢܢ ܓܪܓ ܚܡܚ ܠܗ ܬܫܥܝܬܐ، ܓܪܓ ܚܡܚ ܠܗ ܘܓܪܓ ܟܬܒܚ ܒܣ ܕܗܘ ܡܢܕܝ ܩܕ ܐܚܢܢ ܐܝܬ ܗܘܐ ܠܢ ܓܘ ܕܐܢܝ ܐܬܪ̈ܘܬܐ. ܐܝܟ ܒܚܙܝܐ ܝܬܘܢ ܐܗܐ ܫܟܠܐ ܝܐ، ܥܕܢܐ ܫܘܪܐ ܠܝ ܒܩܪܝܐ ܓܘ ܚܕ college، Truman College ܝܗܘܐ ܫܡܗ، ܒܩܪܝܐ ܝܘܢ ܒܕܗܝ ܥܕܢܐ graphic design. ܘܒܕܗܘ graphic design ܐܢܐ ܡܘܫܟܚ ܠܝ ܚܕ ܫܘܠܐ، ܦܠܝܚܢ ܗܘܐ ܓܘ ܚܕ company ܡܢ graphic design، ܐܝܟ printing company. ܘgraphic design ܪܒܐ ܣܘܕܢܐ ܝܠܗ، ܚܕ ܫܘܠܐ ܪܒܐ ܣܘܕܢܐ ܝܠܗ. ܐܢܐ ܪܒܐ ܡܘܚܒ ܠܝ graphic design، ܓܪܫܬܐ ܕܫܟܠ̈ܐ، ܓܪܫܬܐ ܕܡܢܕܝܢ̈ܐ، ܐܡܢ̈ܐ. ܝܐ، ܐܢܝ ܒܚܙܝܐ ܝܬܘܢ ܐܗܐ library ܒܝܬ ܐܪܟܐ ܕܐܫܘܪܒܢܝܦܠ. ܪܒܐ ܣܘܕܢܬܐ ܝܠܗ ܒܝܬ ܐܪܟܐ، ܣܒܒ ܒܓܘܗ ܐܝܬܢ ܐܠܦ̈ܐ ܟܬܒ̈ܐ ܓܡܝܥܐ، ܐܢܫ̈ܐ ܝܬܝܒܐ ܓܘ library ܝܗܒܐ ܪܒܐ ܟܬܒ̈ܐ، ܠܐ ܐܚܟܝ ܟܬܒ̈ܐ، ܪܒܐ documents، ܐܫܛܪ̈ܐ ܒܣ ܕܐܬܘܪ̈ܝܐ، ܪܒܐ ܫܟܠ̈ܐ ܝܗܒܐ ܝܢܐ، ܪܒܐ ܡܢܕܝܢ̈ܐ ܓܡܝܥܐ ܝܢܐ ܓܘ ܒܝܬ ܐܪܟܐ ܕܐܫܘܪܒܢܝܦܠ. ܘܐܗܐ ܐܫܘܪܒܢܝܦܠ library، ܚܕ library، ܚܕ ܒܝܬ ܐܪܟܐ ܪܒܐ unique ܝܠܗ. ܠܐ ܝܘܢ ܒܚܫܒܐ ܩܕ ܐܝܬܢ ܚܕ ܟܘܢܫܐ ܕܟܬܒ̈ܐ ܘܐܫܛܪ̈ܐ ܩܕ ܐܫܘܪܒܢܝܦܠ ܐܝܬ ܠܗ ܒܓܘܗ. So ܐܗܐ ܦܪܣܬ ܪܒܐ ܨܦܝܝ ܝܠܗ، ܣܒܒ ܪܒܐ ܟܐ ܬܘܣܐ ܪܒܐ universities ܐܝܟ Boston، ܓܘ Boston، Harvard University، ܐܢܝ ܐܢܫ̈ܐ ܝܠܝܦ̈ܐ، ܦܪܘܦܣܘܪ̈ܐ ܒܐܬܝܐ ܝܢܐ ܐܫܘܪܒܢܝܦܠ Library ܘܡܦܠܘܚܐ ܝܢܐ ܟܬܒ̈ܐ ܕܐܫܘܪܒܢܝܦܠ Library. ܣܒܒ ܐܝܬܢ ܟܬܝܒ̈ܬܐ، ܐܝܬܢ ܟܬܒ̈ܐ ܒܘܣܡܢ̈ܐ، ܐܝܬܢ ܟܬܒ̈ܐ ܕܐܝܕܐ، ܐܝܬܢ ܡܦ̈ܐ، ܐܝܬܢ ܪܒܐ ܓܢ̈ܐ ܒܣ ܕܐܬܘܪ̈ܝܐ. ܣܒܒ ܒܚܫܒܢ ܚܕܐ ܕܘܝܠܬܐ ܝܠܗ ܓܘ ܫܝܟܓܘ. ܪܒܐ ܨܦܝܝ ܝܠܗ. ܝܐ، ܐܢܝ ܫܟܠ̈ܐ ܩܕ ܓܘ ܐܫܘܪܒܢܝܦܠ Library ܕܗܝ ܥܕܢܐ ܐܢܐ ܦܠܚܢ ܗܘܐ ܬܡܐ. ܘܪܒܐ ܐܢܫ̈ܐ ܐܬܝ ܗܘܘ ܡܢ ܐܬܪ̈ܘܬܐ ܘܚܙܝ ܗܘܘ ܘܣܚܒܪܝ ܗܘܘ ܩܐ library، ܩܐ ܐܫܘܪܒܢܝܦܠ Library. ܘܝܗܒܐ ܝܢܐ ܪܒܐ ܡܢܕܝܢ̈ܐ ܡܢ ܟܠ ܕܘܢܝܐ، ܓܘܡܥܐ ܝܢܐ ܘܝܗܒܐ ܝܢܐ ܩܐ library. ܚܕ unique ܪܒܐ ܫܦܝܪܬܐ ܝܠܗ library ܕܝܢ. ܝܐ، ܥܒܝܕܐ ܚܕܟܡܐ ܥܒܕܝܬ̈ܐ ܐܝܟ ܦܘܪܕܫܐ، ܥܒܝܕܐ ܚܕܟܡܐ ܡܢܕܝܢ̈ܐ، ܪܒܐ ܡܢܕܝܢ̈ܐ ܥܒܝܕܐ ܓܘ ܫܝܟܓܘ، ܓܘ ܐܫܘܪܒܢܝܦܠ Library. ܒܣܝܡܐ ܪܒܐ، ܒܣܝܡܐ. ܪܒܝ ܣܡܝܪ ܚܘܫܒܐ ܗܘܝܐ ܝܠܗ ܦܪܣܬ ܘܗܘܝܐ ܝܠܗ ܓܘ ܫܝܟܓܘ، ܓܘ ܕܐܗܐ library ܕܐܫܘܪܒܢܝܦܠ ܘܚܙܝܐ ܝܠܗ ܐܢܝ ܟܬܒ̈ܐ ܘܐܝܬܠܢ ܚܘܪܙܐ ܥܡ ܪܒܝ ܢܝܪܪܝ، ܡܩܪܘܒܐ ܝܘܚ ܫܠܡܢ، ܚܘܒܢ ܘܐܝܩܪܢ ܥܠ ܟܠܗ ܥܒܘܕ̈ܐ ܟܫܝܪ̈ܐ ܕܡܕܝܢܬܐ ܕܫܝܟܓܘ. ܐܝܢܐ ܐܕܝܐ ܐܙܠܚ ܠܩܕܡܐ ܓܘ ܚܘܪܙܐ ܕܝܢ، ܐܪܚܐ ܕܐܝܩܪܐ ܕܚܘܪܙܐ ܕܗܓܝܢܐ ܐܬܘܪܝܐ ܝܠܗ ܥܒܘܕܐ ܐܘܡܬܢܝܐ ܐܬܘܪܝܐ ܡܝܩܪܐ ܘܣܝܠܝ ܫܘܡܢܘܦ، ܘܗܡ ܗܕܐ ܡܝܩܪܐ ܘܣܝܠܝ ܝܠܗ ܐܘܡܢܐ. ܐܕܝܐ ܚܕܟܐ ܛܠܒܚ ܡܢ ܡܝܩܪܐ ܘܣܝܠܝ ܚܕܐ ܡܘܕܥܢܘܬܐ ܒܘܬ ܕܐܗܐ ܐܘܪܚܐ ܕܚܝܘܬܘܟ ܩܕ ܦܪܝܫܐ ܝܘܬ، ܒܘܬ ܐܘܡܢܘܬܐ ܘcalligraphy، ܝܢ ܕܐܟܝ ܬܢܝ ܫܦܝܪܘܬܐ ܕܟܬܒܬܐ. ܡܝܩܪܐ ܘܣܝܠܝ، ܚܕܐ ܡܘܕܥܢܘܬܐ ܒܘܬ ܕܐܗܐ ܐܘܪܚܐ ܕܩܕ ܦܪܝܫܐ ܝܘܬ ܓܘ ܚܝܘܬܘܟ ܦܩܘܕ. ܐܢܐ ܒܚܫܒܢ ܟܠ ܚܕ ܐܬܘܪܝܐ ܡܪܐ ܟܟܪܐ ܝܠܗ، ܝܠܗ talented ܐܢܫܐ، ܒܝܕܥܝܐ ܐܝܬ ܠܗ talent، ܐܝܬ ܠܗ ܚܕ ܗܘܢܪ ܒܓܘܗ. ܐܝܬ ܐܢܫ̈ܐ ܩܕ ܪܒܐ ܐܝܬ ܠܗܘܢ talent ܓܘ ܙܡܪܐ، ܓܘ ܙܡܪ̈ܐ، poet ܪܒܐ ܐܬܘܪ̈ܝܐ، ܪܒܐ talented ܝܬܐ. ܟܠ ܚܕ ܐܢܫܐ ܐܝܬ ܠܗ ܚܕ ܚܙܝܬܐ ܕܓܢܗ ܓܘ ܚܝܘܬܐ. ܚܝܘܬܐ ܕܠܐ ܐܘܡܢܘܬܐ ܠܝܬ ܠܗ ܒܘܣܡܐ. ܛܘܒ، ܐܝܟ ܥܕܢܐ ܒܚܙܝܐ ܝܘܚ ܥܠ ܚܕ ܡܢܕܝ ܓܘ ܚܝܘܬܐ، ܒܚܙܝܐ ܝܘܚ ܐܝܟ ܒܚܙܝܬܐ ܕܚܕ ܐܘܡܢܐ. ܣܒܒ ܒܚܙܝܐ ܝܘܚ ܩܕ ܟܬܘܣܬܘܬ̈ܐ ܕܝܢ، ܩܕ ܩܡܘ ܐܢܐ ܡܘܚܒ ܠܝ calligraphy، ܫܦܝܪܘܬ ܟܬܝܒܬܐ. ܣܒܒ ܐܬܘܬ̈ܐ ܕܝܢ ܐܝܬ ܠܗܘܢ ܪܒܐ ܫܘܦܪܐ. ܐܝܬ ܠܗ ܪܒܐ ܫܘܦܪܐ ܘܐܝܬ ܠܗ ܡܥܢܝܐ ܪܒܐ ܓܘܪܐ. ܣܒܒ ܟܠ ܚܕ ܐܬܘܬܐ ܐܝܬ ܠܗ ܚܕ ܓܘܫܡܐ ܕܓܢܗ، ܐܝܬ ܠܗ ܚܕ ܪܢܓܐ ܕܓܢܗ. ܘܥܕܢܐ ܡܦܠܘܚܚ ܘܒܣܝܪܚ ܐܢܝ ܐܬܘܬ̈ܐ، ܗܘܝܐ ܝܠܗ ܦܠܛܐ ܝܠܗ ܚܕ ܫܟܠܐ. ܐܚܢܢ ܐܝܬ ܠܢ ܓܘ ܬܫܥܝܬܢ ܒܝܕܥܝܐ ܝܘܚ ܩܕ ܐܬܘܬ̈ܐ ܕܝܢ ܪܒܐ ܫܦܝܪ̈ܐ ܝܢܐ ܘܒܐܬܘܬ̈ܐ ܕܝܢ ܟܬܝܒܐ ܝܢܐ ܪܒܐ ܡܢܕܝܢ̈ܐ ܒܬܫܥܝܬܐ ܒܣ ܕܡܪܕܘܬܐ ܕܝܢ. ܘܐܢܝ ܐܬܘܬ̈ܐ ܝܗܒܠ ܠܗܘܢ ܚܕ ܝܗܒܠܬܐ، ܚܕ contribution ܩܐ ܐܘܡܬܐ ܐܬܘܪܝܬܐ. ܐܝܟ ܒܝܕܥܝܐ ܝܬܘܢ، ܐܚܢܢ ܐܝܬ ܗܘܐ ܠܢ ܪܒܐ calligraphy، ܐܢܫ̈ܐ ܩܕ ܓܪܫܝ ܗܘܘ ܐܢܝ ܐܬܘܬ̈ܐ. ܐܝܬ ܗܘܐ ܠܢ ܚܕ calligraphy ܪܒܐ ܓܘܪܐ ܓܘ ܐܝܪܢ، ܫܡܗ ܥܝܣܐ ܒܢܝܡܝܢ ܝܗܘܐ، ܘܐܚܘܢܗ ܡܘܫܐ ܒܢܝܡܝܢ، ܩܕ ܦܠܝܚܐ ܗܘܐ ܘܡܘܚܙܐ ܠܗ ܫܘܦܪܐ ܕܐܬܘܬ̈ܐ، ܠܐ ܐܚܟܝ ܩܐ ܡܠܬ ܕܓܢܢ ܘܩܐ ܢܘܟܪ̈ܝܐ. ܣܒܒ ܒܚܙܝܐ ܝܬܘܢ ܟܡܐ ܫܘܦܪܐ ܓܘ ܐܬܘܬ̈ܢ، ܥܕܢܐ ܐܢܝ ܒܣܝܪܐ ܝܢܐ، ܥܕܢܐ ܡܚܙܘܝܐ ܝܢܐ ܚܕ ܓܘܓܬܐ، ܚܕ ܪܘܫܡܐ ܕܓܢܗ، ܪܒܐ ܫܦܝܪܐ ܝܠܗ. ܘܫܒܘܩ ܡܢ ܥܝܣܐ ܒܢܝܡܝܢ، ܐܝܬ ܗܘܐ ܪܒܐ ܐܢܫ̈ܐ ܩܕ ܦܠܝܚܐ ܗܘܘ ܓܘ ܕܐܗܐ ܚܩܠܐ، ܩܐ ܛܘܦܣܐ ܓܘ ܫܝܟܓܘ ܐܝܬ ܗܘܐ ܚܕ calligraphy، ܟܬܒܢܐ ܕcalligraphy، ܫܡܗ ܝܠܗ ܝܘܐܪܫ ܡܬܝ، ܟܕ ܦܠܝܚܐ ܗܘܐ، ܟܐ ܥܒܝܕܐ ܗܘܐ ܫܘܦܪܐ ܠܐ ܐܚܟܝ ܟܐ ܟܬܒ̈ܐ، ܥܒܝܕܐ ܗܘܐ، ܦܠܝܚܐ ܗܘܐ ܟܐ ܡܓܠܝܬ̈ܐ، ܟܐ ܬܘܣܐ ܐܘ ܡܓܠܬܐ ܟܕ ܥܕܬܐ ܕܝܢ، ܥܕܬܐ ܐܬܘܪܝܬܐ، ܟܐ ܦܠܛܐ ܗܘܐ ܓܘ ܟܠܗ ܕܘܢܝܐ. ܒܬܟܪܝܬܘܢ ܟܠܗ calligraphy ܐܘܐ ܥܒܝܕܐ ܗܘܐ ܓܘ ܕܐܗܐ ܡܓܠܬܐ. ܘܫܒܘܩ ܡܢ ܕܐܢܝ، ܓܘ ܐܝܪܢ ܐܝܬ ܗܘܐ ܘܠܕܝܡܝܪ ܒܝܬ ܕܘܝܕ، ܟܕ ܦܠܝܚܐ ܗܘܐ ܓܘ ܚܩܠܐ ܕcalligraphy، ܚܕ ܪܒܐ ܡܗܝܪܐ calligraphy، ܘܟܬܝܒܐ ܗܘܐ ܩܐ ܣܘܪܓܕܐ ܐܬܘܪܝܐ، ܩܐ ܡܓܠܝܬ̈ܐ ܕܐܝܪܢ، ܪܒܐ ܡܢܕܝܢ̈ܐ ܥܒܝܕܐ ܗܘܐ ܫܘܠܐ ܕܓܢܗ، ܪܒܐ ܫܦܝܪܐ ܝܠܗ، ܝܐ. ܐܚܢܢ ܓܘ ܬܫܥܝܬܐ ܕܝܢ ܐܝܬ ܗܘܐ ܠܢ ܪܒܐ ܐܢܫ̈ܐ ܟܕ ܡܘܦܠܚܐ ܗܘܘ ܐܗܐ ܐܘܡܢܘܬܐ. ܩܐ ܛܘܦܣܐ ܐܢ ܒܬܟܪܝܬܘܢ ܐܝܬ ܗܘܐ ܚܕ ܪܒܝ ܪܒܐ ܓܘܪܐ، ܚܕ ܡܠܦܢܐ، ܝܘܣܦ ܕܟܠܝܬܐ. ܐܘܦ ܐܘܐ ܝܗܘܐ ܚܕ calligraphist ܪܒܐ ܚܝܠܢܐ. ܐܢܝ ܟܬܒ̈ܐ ܩܕܡܝ̈ܐ ܟܕ ܦܝܫ ܠܗܘܢ ܒܘܣܡܢ̈ܐ ܓܘ ܡܘܨܠ، ܓܘ ܒܓܕܕ، ܐܘܐ ܥܒܝܕܐ ܗܘܐ، ܐܘܐ ܫܘܦܪܝܢ ܠܗ ܐܢܝ ܟܬܒ̈ܐ. ܣܒܒ ܒܝܕܥܝܐ ܝܬܘܢ، ܟܬܒܐ ܒܓܢܗ ܐܝܬ ܠܗ ܚܕ ܝܘܬܪܢܐ، ܐܝܬܢ ܚܕ ܦܝܕܐ. ܐܝܢܐ ܥܕܢܐ ܒܟܬܒܚ ܘܥܒܕܚ ܚܕ ܫܘܦܪܐ ܒܐܬܘܬ̈ܐ، ܐܗܐ ܟܬܒܐ ܗܘܝܐ ܝܠܗ ܒܘܫ ܫܦܝܪܐ، ܒܘܫ ܗܕܟܐ ܓܪܫܢܐ، ܡܓܪܫܢܐ ܝܠܗ ܩܐ ܩܪܝܢܐ، ܘܝܗܒܐ ܝܠܗ ܚܕ ܦܝܕܐ، ܚܕ ܝܘܬܪܢܐ. ܐܝܟ ܟܠܗ ܐܘܡܘܬ̈ܐ. ܩܐ ܛܘܦܣܐ ܒܝܕܥܝܐ ܝܬܘܢ ܥܪܒܝܐ ܘܝܗܘܕܝܐ ܓܘ ܚܕ calligraphy ܪܒܐ ܡܘܢܬܝܢܐ. ܐܝܢܐ ܐܬܘܪ̈ܝܐ، ܣܒܒ ܒܚܝܐ ܝܗܘܘ ܓܘ ܬܘܪ̈ܢܐ ܕܚܟܪܝ، ܕܗܝ ܥܕܢܐ ܪܒܐ ܟܬܘܢ ܝܗܘܐ. ܐܝܢܐ ܗܪ ܒܗܝ ܥܕܢܐ ܐܢܝ ܡܨܝ ܠܗܘܢ ܥܒܕܝ ܗܘܘ ܐܢܝ ܡܢܕܝܢ̈ܐ. ܥܒܕܝ ܗܘܘ ܘܓܪܫܝ ܗܘܘ ܫܟܠ̈ܐ، ܟܬܒܝ ܗܘܘ ܟܬܝܒ̈ܬܐ ܕܐܝܕܐ، ܘܫܘܦܪܢܝ ܗܘܘ ܟܬܝܒ̈ܬܐ ܕܐܝܕܐ. So ܐܝ ܝܗܘܐ ܚܕܐ ܐܘܡܢܘܬܐ ܪܒܐ ܐܢܢܩܝܬܐ ܝܠܗ ܩܐ ܐܬܘܪ̈ܝܐ، ܘܗܠ ܐܕܝܐ ܐܚܢܢ ܐܝܬܠܢ ܐܝ ܘܡܦܠܘܚܚ، ܘܐܢܐ ܒܚܕܝܐ ܝܘܢ ܩܕ ܐܕܝܐ ܝܠ̈ܐ ܓܝܠ̈ܐ ܫܘܪܐ ܠܗܘܢ ܦܠܚܐ ܓܘ ܚܩܠܐ ܕܟܬܝܒ̈ܬܐ ܘܒܟܬܒܐ ܝܢܐ ܪܒܐ، ܐܝܬܠܗܘܢ ܣܘܕܐ، ܐܝܬܠܗܘܢ، ܚܕܝܐ ܝܢܐ ܒܕܗܘ ܡܢܕܝ. ܘܥܕܢܐ ܩܡ ܗܘܝ ܠܢ computer، ܐܚܢܢ ܡܨܝܬܢ ܒܘܫ ܚܝܠܢܐ ܗܘܐ ܠܗܘܢ. ܒܥܝܢ ܡܘܕܟܪܢ ܡܢܝ ܩܕ ܪܒܐ ܝܗܒܐ ܝܢܐ ܦܝܕܐ ܩܐ ܟܬܝܒܬܐ ܕcomputer، ܡܐܟ ܣܪܓܘܢ ܚܨܘ ܘܕܟܬܘܪ ܝܫܘܥ ܡܪܩܘܣ، ܘܚܕ ܝܠܝܦܐ، ܚܕ ܪܒܝ ܩܕ ܒܚܝܐ ܝܠܗ ܓܘ ܐܡܪܝܟܐ، ܓܘܪܓ ܟܝܪܣ ܝܠܗ. ܐܢܝ ܦܠܝܚܐ ܝܢܐ ܓܘ ܫܘܠܐ ܕܐܬܘܬ̈ܐ ܓܘ computer، ܘܥܒܝܕܐ ܝܢܐ ܫܘܬܐܣ ܠܗܘܢ ܚܕ system، computer system، ܩܐ ܟܬܝܒܬܐ ܐܬܘܪܝܬܐ، ܩܕ ܡܨܐ ܟܬܒܝ ܓܘ computer ܘܡܨܐ ܡܦܠܚܝ ܐܬܘܬ̈ܐ ܕܝܢ. ܘܪܒܐ ܡܘܢܬܝܢܐ ܓܘ ܕܐܗܐ ܫܘܠܐ، ܘܗܠ ܐܕܝܐ ܦܠܚܐ ܝܢܐ، ܠܐ ܝܢܐ ܒܫܠܝܐ. ܩܐ ܛܘܦܣܐ ܓܘܪܓ ܟܝܪܣ، ܐܕܝܐ ܦܠܚܐ ܝܠܗ ܩܐ ܚܕ system ܚܕܬܐ، ܩܐ ܟܬܝܒܬܐ ܕܠܫܢܐ ܕܝܢ. ܘܪܒܐ ܐܬܘܪ̈ܝܐ ܓܝܠ̈ܐ ܪܒܐ ܡܘܚܒ ܠܗܘܢ ܐܗܐ ܫܘܠܐ ܘܡܦܠܘܚܐ ܝܢܐ. ܘܚܙܝܬܘܢ ܟܡܐ ܫܘܦܪܐ ܓܘ ܕܐܢܝ ܐܬܘܬ̈ܐ، ܕܐܟܝ ܒܠܚܡܐ ܝܢܐ ܐܬܘܬ̈ܐ ܩܐ ܫܟܠܐ، ܘܒܓܢܝܗܝ ܐܢܝ ܐܬܘܬ̈ܐ ܝܗܒܐ ܝܢܐ ܚܕ ܫܟܠܐ، ܚܕ ܫܟܠܐ ܪܒܐ ܡܓܪܫܢܐ. ܘܐܢܐ ܩܐ ܛܘܦܣܐ ܪܒܐ ܡܘܚܒ ܠܝ ܐܗܐ ܫܘܠܐ ܘܛܘܠܢ ܓܘ ܕܗܘ ܡܢܕܝ. ܣܒܒ ܐܪܬ ܝܠܗ ܡܐܟ ܛܘܠܬܐ، ܐܝܢܐ ܗܪ ܒܗܝ ܥܕܢܐ ܛܘܠܬܐ ܝܠܗ ܚܕܐ ܐܘܡܢܘܬܐ. ܐܘܡܢܘܬܐ ܩܕ ܝܗܒܐ ܝܠܗ ܚܕ ܠܒܐ ܩܐ ܐܢܫ̈ܐ ܩܕ ܒܚܙܝܐ ܝܢܐ ܐܢܝ ܡܢܕܝܢ̈ܐ ܘܒܚܕܝܐ ܝܢܐ ܒܕܗܘ ܡܢܕܝ. ܡܘ ܒܚܫܒܐ ܝܬܘܢ؟ ܒܣܝܡܐ ܪܒܐ ܪܒܐ ܡܝܩܪܐ ܘܣܝܠܝ ܩܐ ܕܐܝܐ ܡܕܥܢܘܬܐ ܛܝܡܢܬܐ، ܘܗܪ ܒܗܝ ܥܕܢܐ ܒܣܝܡܐ ܪܒܐ ܕܡܘܚܙܐ ܠܘܟܘܢ ܐܢܝ ܛܘܦܣ̈ܐ ܕܐܗܐ ܐܡܢܐ ܫܦܝܪܐ. ܐܡܢܬ ܫܦܝܪܘܬ ܟܬܒܬܐ. ܒܫܪܪܐ ܗܕܟ ܝܠܗ، ܡܙܝܘܕܐ ܝܢܐ ܡܢ ܫܘܦܪܐ ܕܠܫܢܐ، ܡܢ ܫܘܦܪܐ ܕܟܬܒܬܐ، ܘܐܢܝ ܗܕܟܐ ܥܒܕܝܬ̈ܐ ܡܙܝܘܕܐ ܝܠܗ ܚܘܒܐ ܕܒܢܝ̈ ܐܘܡܬܢ ܩܕ ܝܠܦܝ ܠܗ ܐܬܘܬ̈ܐ ܕܝܢ، ܩܕ ܝܠܦܝ ܩܪܝܐ ܘܟܬܒܐ. ܘܗܘܝܬ ܪܒܐ ܒܣܝܡܐ ܐܦܢ ܐܝܐ ܬܫܥܝܬܐ ܕܫܦܝܪܘܬ ܟܬܒܬܐ ܝܢ calligraphy ܕܗܘܝܠܗ ܠܘܟ ܐܦܢ ܒܓܕܝܡܘܬܐ ܗܘܐ، ܒܣ ܪܒܐ ܐܠܨܝܬܐ ܝܠܗ ܩܬܢ ܕܐܢܝ ܦܪ̈ܨܘܦܐ ܡܗܝܪ̈ܐ ܕܝܢܐ ܦܠܝܚܐ ܓܘ ܕܐܗܐ ܚܩܠܐ ܫܡܢܝܗܝ ܦܝܫܠܗܘܢ ܕܟܝܪ̈ܐ. ܚܬܝܬܐ ܝܘܢ ܕܐܝܬ ܦܪ̈ܨܘܦܐ ܐܚܪ̈ܢܐ ܕܠܐ ܝܘܚ ܫܡܝܥܐ ܒܣ ܕܝܗܝ، ܘܐܚܢܢ ܟܠ ܡܕܥܢܘܬܐ ܕܡܛܝܐ ܠܢ ܪܒܐ ܛܥܢܢ̈ܐ ܕܡܢܬܐ ܝܘܚ. ܘܡܕܟܝܪܘܟܘܢ ܗܕܟܐ ܐܡܢܐ ܐܝܟ ܟܠܝܗܝ ܐܡܢ̈ܐ، ܐܢ ܐܢܫܐ ܠܐ ܗܘܐ ܠܗ ܡܘܗܒܬܐ ܠܐ ܡܨܐ ܕܠܐ ܝܦܠܐ. ܝܥܢܝ ܣܢܝܩܐ ܝܠܗ ܐܢܫܐ ܠܡܘܗܒܬܐ ܘܗܠܒܬ ܣܢܝܩܐ ܝܠܗ ܠܝܘܠܦܢ̈ܐ ܥܠܝ̈ܐ ܕܩܢܐ ܠܗܘܢ ܓܘ ܡܕܪܫܝܬܐ ܒܝܬ ܕܪܫܐ ܘܓܘ ܒܝܬ ܨܘܒܐ. ܡܝܩܪܐ ܘܣܝܠܝ، ܡܕܟܝܪܘܟܘܢ ܩܐ ܛܘܦܣܐ ܒܝܬ ܐܪ̈ܟܐ ܝܢ ܒܝܬ ܟܬܒ̈ܐ ܕܐܫܘܪܒܢܝܦܠ ܓܘ ܫܝܟܓܘ. ܒܫܪܪܐ ܐܢܐ ܓܕܢܐ ܝܘܢ ܕܬܦܩ ܠܗ ܗܘܐ ܠܝ ܬܡܐ ܡܢ ܩܕܡ ܬܠܬ ܫܢ̈ܐ، ܘܪܒܝ ܢܝܢܘܣ ܢܝܪܪܝ ܡܩܘܒܠܐ ܠܝ ܪܒܐ ܒܫܝܢܐ ܘܡܘܚܙܝܐ ܠܝ ܠܐܝܐ ܒܝܬ ܐܪ̈ܟܐ ܝܢ ܒܝܬ ܟܬܒ̈ܐ ܝܩܝܪܬܐ ܕܝܠܗ ܐܝܩܪܐ ܩܐ ܟܠܝܗܝ ܐܬܘܪ̈ܝܐ ܐܝܓܗ ܕܗܘܝ. ܒܫܪܪܐ ܗܕܟܐ ܫܘܠܢ̈ܐ ܝܠܗ ܡܪܡܬܐ ܕܪܫܐ ܩܬܢ ܐܬܘܪ̈ܝܐ، ܩܕ ܡܚܙܚ ܩܕ ܐܦ ܐܚܢܢ ܝܘܚ ܚܕ ܥܡܐ ܡܘܪܕܢܐ، ܟܕ ܐܝܬܠܢ ܒܝܬ ܟܬܒ̈ܐ ܘܐܝܬܠܢ ܡܕܪܫܝܬܐ ܘܐܝܬܠܢ ܐܡܢ̈ܐ. ܡܢ ܗܕܟ ܐܢܐ ܪܒܐ ܛܥܢܢܐ ܕܡܢܬܐ ܝܘܢ ܡܢ ܢܝܢܘܣ ܢܝܪܪܝ، ܘܕܘܠܗ ܦܣܣܐ ܕܥܒܝܕ ܠܝ ܪܒܐ ܬܦܩܝܬ̈ܐ ܥܡ ܦܪ̈ܨܘܦܐ ܐܚܪ̈ܢܐ ܬܡܐ، ܘܐܝܬܠܢ ܪܒܐ ܟܬܒ̈ܐ ܘܡܕܟܝܪܘܟܘܢ ܡܓܠܝܬ̈ܐ ܘܟܠ ܡܢܕܝ ܕܝܠܗ ܡܛܝܐ ܠܐܝܕܐ ܕܐܢܝ ܥܒܘܕ̈ܐ ܟܫܝܪ̈ܐ. ܐܚܬܘܢ ܡܝܩܪܐ ܘܣܝܠܝ ܟܘܬ ܒܠܥܕܢܐ ܠܥܕܢܐ ܡܨܠܘܝܐ ܝܬܘܢ ܨܘܪ̈ܝܬܐ ܬܫܥܝܬܢܝ̈ܐ ܒܘܬ ܚܘܦܛ̈ܐ ܐܘܡܬܢܝ̈ܐ ܓܘ ܡܕܝܢܬܐ ܕܫܝܟܓܘ ܘܪܒܐ ܓܗ̈ܐ ܡܢ ܕܘܟܢ̈ܐ ܐܚܪ̈ܢܐ. ܡܨܝܬܘܢ ܕܝܗܒܝܬܘܢ ܠܢ ܡܢܕܪܫ ܚܕܐ ܡܕܥܢܘܬܐ ܒܘܬ ܚܘܦܛ̈ܐ ܐܘܡܬܢܝ̈ܐ ܕܓܘ ܡܕܝܢܬܐ ܕܫܝܟܓܘ ܡܢ ܡܓܕ ܗܘܐ ܠܘܟܘܢ ܘܗܠ ܐܕܝܘܡ ܝܘܡܐ؟ ܗܠܒܬ ܒܩܕܝܡܐܝܬ ܚܕܟܡܐ ܡܢܕܝܢ̈ܐ ܝܢ ܡܢܕܝܢ̈ܐ ܬܫܥܝܬܢܝ̈ܐ ܕܒܚܘܫܐ ܝܘܚܘܢ ܚܫܝܚ̈ܐ ܝܢܐ ܕܦܝܫܝ ܕܟܝܪ̈ܐ ܠܐܟܐ، ܘܐܦ ܦܪ̈ܨܘܦܐ ܕܝܢܐ ܦܠܝܚܐ ܓܘ ܗܕܟܐ ܫܘܠܢ̈ܐ، ܐܢ ܐܣܩܐ ܠܐ ܗܘܝܐ. ܝܐ ܣܒܒ ܡܠܬ ܕܝܢ ܒܘܪܒܙܐ ܓܘ ܕܘܢܝܐ. ܐܚܢܢ ܒܚܝܐ ܝܘܚ ܓܘ ܐܪܒܥܐ ܦܢܝ̈ܬܐ ܕܕܘܢܝܐ، ܘܟܠ ܚܕ ܐܬܘܪܝܐ ܟܕ ܒܚܝܐ ܝܠܗ ܓܘ ܚܕ ܐܬܪܐ، ܐܝܬ ܠܗ ܚܕ ܬܫܥܝܬܐ ܕܓܢܗ. ܘܐܢܝ ܬܫܥܝܬ̈ܐ ܟܕ ܐܚܢܢ ܐܝܬܠܢ ܓܘ ܐܬܪ̈ܘܬܐ، ܟܕ ܚܝܚ ܓܘܝܗܝ، ܐܝܬܠܗܘܢ ܚܕ ܣܘܕܐ، ܐܝܬܠܗܘܢ ܚܕ ܝܘܬܪܢܐ، ܐܝܬܠܗܘܢ ܚܕ ܡܢܕܝ ܣܘܕܢܐ ܝܠܗ. ܘܪܒܐ ܡܢܕܝܢ̈ܐ ܐܚܢܢ ܠܐ ܝܘܚ ܒܝܕܥܝܐ. So ܐܚܢܢ ܓܪܓ ܓܡܥܚ ܐܢܝ ܬܫܥܝܬ̈ܐ ܩܕ ܐܝܬ ܗܘܐ ܠܗܘܢ ܫܘܦ ܓܘ ܬܫܥܝܬܢ. ܐܝܟ ܒܝܕܥܝܐ ܝܬܘܢ ܩܕ ܐܬܘܪ̈ܝܐ ܕܪܘܣܝܐ ܚܝܐ ܗܘܘ ܓܘ ܪܘܣܝܐ، ܐܝܬܠܗܘܢ ܬܫܥܝܬܐ ܕܓܢܗ. ܐܬܘܪ̈ܝܐ ܕܥܝܪܩ ܐܝܬܠܗܘܢ ܬܫܥܝܬܐ ܕܓܢܗ. ܘܐܝܟ ܡܘܕܟܪܗ، ܫܝܟܓܘ ܝܠܗ ܚܕ ܪܒܐ ܨܦܝܝ ܦܘܪܣܬ ܩܐ ܓܡܥܬܐ ܕܐܢܝ ܡܢܕܝܢ̈ܐ. ܣܒܒ ܥܠ ܫܝܟܓܘ ܒܐܬܝܐ ܝܢܐ ܪܒܐ ܐܬܘܪ̈ܝܐ ܡܢ ܟܠ ܕܘܟܢ̈ܐ، ܡܢ ܟܠ ܐܬܪ̈ܘܬܐ. ܘܥܕܢܐ ܒܐܬܝܐ ܝܢܐ ܓܘ ܫܝܟܓܘ، ܡܝܬܘܝܐ ܝܢܐ ܡܢܕܝܢ̈ܐ ܡܢ ܓܢܗ، ܡܝܬܘܝܐ ܝܢܐ ܟܬܒ̈ܐ، ܡܝܬܘܝܐ ܝܢܐ ܚܕܟܡܐ ܡܘܕܥܢܝܬ̈ܐ ܒܣ ܕܓܢܝܗܝ. ܘܐܚܢܢ ܡܨܚ ܓܡܥܚ ܐܢܝ ܡܢܕܝܢ̈ܐ. ܩܐ ܛܘܦܣܐ، ܥܕܢܐ ܐܬܐ ܠܝ ܓܘ ܫܝܟܓܘ، ܐܢܐ ܚܙܐ ܠܝ ܩܕ ܫܝܟܓܘ، ܐܬܘܪ̈ܝܐ ܕܫܝܟܓܘ ܐܝܬܠܗܘܢ ܚܕ ܬܫܥܝܬܐ ܕܓܢܗ. ܪܒܐ ܫܦܝܪܬܐ ܝܠܗ ܘܪܒܐ ܓܒܪܬܐ ܝܠܗ. ܐܚܢܢ ܓܪܓ ܗܡܙܡܚ ܒܣ ܕܬܫܥܝܬܐ ܕܫܝܟܓܘ. ܗܪ ܗܘ ܡܢܕܝ ܓܪܓ ܟܬܒܚ ܒܘܬ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ، ܐܝܟܐ ܚܝܚ ܓܘ ܕܐܢܝ ܐܬܪ̈ܘܬܐ. So، ܐܢܐ ܫܘܪܐ ܠܝ ܓܡܘܥܐ ܐܢܝ ܡܢܕܝܢ̈ܐ، ܓܡܘܥܐ ܫܟܠ̈ܐ، ܓܡܘܥܐ ܘܪܩ̈ܐ، ܦܣܦܘܪ̈ܬܐ، ܓܡܘܥܐ ܡܦ̈ܐ، ܪܒܐ ܐܫܬܪܐ ܩܕ ܐܝܬ ܗܘܐ ܠܗܘܢ ܘܐܝܬ ܠܗܘܢ ܓܪܓ ܓܡܥܚ ܠܗ ܡܘܝܕܠ ܘܓܪܓ ܡܪܝܙܚ ܠܗ ܒܬܘܕܬܐ. ܩܕ ܬܫܥܝܬܐ ܕܝܢ ܒܬ ܗܘܝܐ ܡܘܪܝܙܬܐ. ܗܘܝܐ ܡܘܪܝܙܬܐ ܘܡܘܚܙܝܬܐ ܩܬܢ. ܩܕ ܐܢܝ ܬܘܠܕܬ̈ܐ ܩܕ ܒܐܬܝܐ ܝܢܐ ܒܬܪܢ، ܓܪܓ ܚܙܝ ܘܦܪܡܝ ܡܘ ܝܗܘܐ ܩܕܡܬܐ، ܕܐܟܝ ܗܘܐ ܚܝܝ ܗܘܘ ܐܬܘܪ̈ܝܐ ܐܒܗ̈ܬܐ ܕܝܗ، ܘܐܗܐ ܗܘ ܡܢܕܝ ܪܒܐ ܐܢܢܩܝܐ ܝܠܗ ܩܐ ܐܬܘܪ̈ܝܐ، ܠܐ ܐܚܟܝ ܩܐ ܐܬܘܪ̈ܝܐ، ܩܐ ܟܠ ܡܠܬ ܓܘ ܕܘܢܝܐ، ܣܒܒ ܒܝܕܥܝܐ ܝܬܘܢ ܪܒܐ ܡܠܬ̈ܐ ܓܘܡܝܐ ܝܢܐ، ܐܝܬ ܠܗܘܢ ܗܘ ܡܢܕܝ. ܐܝܢܐ ܐܚܢܢ، ܡܦܫܡܢܬܐ ܝܠܗ، ܚܕܟܡܐ ܒܨܘܪܐ ܓܘ ܕܗܘ ܚܩܠܐ، ܓܘ ܕܗܘ ܫܘܠܐ. ܐܝܢܐ ܥܒܕܚ، ܓܪܘܒܚ ܥܒܕܚ ܚܕ ܡܢܕܝ. So، ܓܘܡܝܐ ܝܘܢ ܗܘܐ ܩܐ ܛܘܦܣܐ، ܐܢܐ ܓܘܡܝܐ ܝܘܢ ܪܒܐ ܡܘܕܢܝܬ̈ܐ ܐܬܘܪ̈ܝܐ، ܘܐܬܐ ܠܗ ܚܕܐ ܬܚܡܢܬܐ ܩܕ ܥܒܕܢ ܗܘܐ ܚܕ ܟܬܒܐ ܘܦܘܠܛܢ ܗܘܐ ܚܕ ܟܬܒܐ ܒܣ ܕܐܬܘܪ̈ܝܐ ܕܫܝܟܓܘ. ܗܪ ܒܗܝ ܥܕܢܐ ܓܘ ܪܘܣܝܐ ܩܐ ܛܘܦܣܐ ܐܝܬܢ ܚܕ ܩܫܐ ܩܐ ܪܒܝ ܣܬܝܦܢ ܣܕܘ، ܟܬܝܒܐ ܗܘܐ ܚܕ ܬܫܥܝܬܐ ܕܒܬ ܪܘܣܝܐ، ܚܕ archive ܦܘܠܛܐ ܗܘܐ، ܡܘܫܟܚܐ ܗܘܐ ܡܢܕܝܢ̈ܐ ܪܒܐ، ܘܐܕܝܐ ܟܬܒܐ ܕܬܠܬܐ، ܕܬܪܝ ܦܘܠܛܐ ܗܘܐ ܒܣ ܕܐܬܘܪ̈ܝܐ ܕܪܘܣܝܐ. ܐܢܝ ܡܢܕܝܢ̈ܐ ܪܒܐ ܐܢܢܩܝܐ ܝܢܐ، ܓܪܓ ܓܡܥܚ ܐܢܝ ܡܢܕܝܢ̈ܐ. So ܐܢܐ ܒܚܫܒܢ، ܥܕܢܐ ܐܢܐ ܫܘܪܐ ܠܝ ܟܬܒܐ ܩܐ ܛܘܦܣܐ ܓܘ Facebook، ܚܕܟܡܐ ܩܛܥܬ̈ܐ ܕܬܫܥܝܬܐ ܕܝܢ، ܩܐ ܛܘܦܣܐ ܚܕ ܪܒܝ ܦܬܝܚܐ ܗܘܐ ܚܕ ܡܕܪܫܬܐ ܓܘ ܚܕ ܐܬܪܐ، ܚܕ ܟܬܒܐ ܟܬܝܒܐ ܗܘܐ ܚܕ ܟܬܒܐ، ܚܕ ܐܢܫܐ ܓܘ ܓܘܓܝܬ̈ܐ ܦܘܠܝܛܝܩܝ̈ܐ ܥܒܝܕܐ ܗܘܐ ܚܕ ܡܢܕܝ، ܦܠܘܛܢ ܗܘ ܡܢܕܝ ܘܡܚܙܘܝܢ ܡܬܘܝܢ ܥܠ Facebook. ܠܐ ܐܚܟܝ ܐܢܐ، ܐܕܝܐ ܒܚܙܝܐ ܝܬܘܢ ܪܒܐ ܐܢܫ̈ܐ ܫܘܪܝܐ ܝܢܐ ܓܘ ܕܗܘ ܫܘܠܐ ܘܟܬܝܒܐ ܝܢܐ ܪܒܐ ܡܢܕܝܢ̈ܐ. ܪܒܐ ܨܦܝܝ ܝܠܗ. ܟܡܐ ܕܪܒܐ ܟܬܒܚ ܒܣ ܕܝܢ ܘܡܕܥܚ ܘܡܚܙܝܚ ܩܐ ܐܢܫ̈ܐ ܩܕ ܡܘ ܐܚܢܢ ܐܝܬ ܗܘܐ ܠܢ ܘܡܘ ܥܒܕܚ، ܪܒܐ ܪܒܐ ܐܢܢܩܝܬܐ ܝܠܗ ܩܐ ܕܝܢ. ܩܐ ܕܐܗܐ ܥܕܢܐ ܒܚܙܝܐ ܝܬܘܢ ܚܕ ܐܢܫܐ ܒܟܬܒܐ ܝܠܗ ܓܘ ܚܕ ܐܬܪܐ ܒܣ ܕܓܢܗ، ܒܣ ܕܚܙܡܢܗ، ܒܣ ܕܕܘܣܬܗ، ܘܡܚܙܘܝܐ ܝܠܗ ܫܟܠܐ، ܪܒܐ ܒܚܕܝܐ ܝܘܚ. ܒܚܕܝܐ ܝܘܚ ܩܕ ܐܝܬ ܠܢ ܐܢܝ ܡܢܕܝܢ̈ܐ ܘܦܝܫܐ ܝܢܐ، ܠܐ ܝܢܐ ܬܠܝܩܐ. ܣܒܒ ܒܚܙܝܐ ܝܬܘܢ ܒܬܠܩܐ ܝܢܐ ܡܢܕܝܢ̈ܐ. ܐܕܝܐ ܟܠ ܚܕ ܒܝܬܘܬܐ ܐܝܬ ܠܗ ܬܫܥܝܬܐ ܕܓܢܗ، ܐܝܬ ܠܗ ܫܟܠܐ ܕܓܢܗ، ܐܝܬ ܠܗ ܘܪܩܐ ܕܓܢܗ. ܘܒܬ ܐܙܠ، ܒܬ ܬܠܩܐ. ܩܕ ܠܐ ܬܠܩܚ ܐܢܝ ܡܢܕܝܢ̈ܐ ܓܪܓ ܓܡܥܚ، ܓܪܓ ܡܚܙܚ ܐܢܝ ܡܢܕܝܢ̈ܐ. ܘܐܢܐ ܐܕܝܐ ܒܛܠܒܢ ܡܢ ܟܠ ܐܢܫ̈ܐ ܫܡܥܝܐ ܝܢܐ ܘܒܚܙܝܐ ܝܢܐ ܐܗܐ program، ܒܛܠܒܢ ܡܢܘܟܘܢ ܩܕ ܐܢ ܐܝܬ ܠܘܟܘܢ ܐܫܬܪ̈ܐ ܕܒܝܬܘܟܘܢ، ܓܪܓ ܦܠܛܝܬܘܢ، ܓܪܓ ܡܚܙܝܬܘܢ ܐܢܝ ܡܢܕܝܢ̈ܐ. ܘܐܢܝ ܡܢܕܝܢ̈ܐ ܓܪܓ ܠܐ ܦܝܫܝ ܪܘܦܝܐ ܘܬܠܝܩܐ، ܓܪܓ ܚܡܚ ܠܗܘܢ ܘܓܪܓ ܡܦܠܚܚ ܠܗܘܢ، ܝܢ ܚܕ ܟܬܒܐ ܥܒܕܚ، ܝܢ ܚܕ ܐܢܢܦܘܪܐ، ܝܢ ܚܕ ܡܢܕܝ. ܩܐ ܕܐܗܐ ܐܗܐ ܬܚܡܢܬܐ ܒܣ ܕܟܬܝܒܬܐ ܬܫܥܝܬܢܝܬܐ ܓܘ Facebook ܝܠܗ ܪܒܐ ܨܦܝܝ ܝܠܗ، ܣܒܒ ܚܕ ܦܪܣܬ ܐܕܝܐ ܪܒܐ ܨܦܝܝ ܝܠܗ، ܠܝܬ ܗܘܐ ܠܢ ܗܘ ܦܪܣܬ ܩܕܡܬܐ. ܐܕܝܐ ܥܕܢܐ ܒܟܬܒܐ ܚܕ ܡܢܕܝ، ܐܢܫ̈ܐ ܩܪܝܢ̈ܐ ܡܢ ܪܒܐ ܕܘܢܝܐ، ܡܢ ܪܒܐ ܐܬܪ̈ܘܬܐ ܒܚܙܝܐ ܝܢܐ، ܒܩܪܝܐ ܝܢܐ ܘܡܙܝܘܕܐ ܝܢܐ ܗܘ ܡܢܕܝ. ܚܕ ܒܙܝܕܬܐ، ܝܗܒܢ ܚܕ ܒܘܫ ܡܘܕܥܢܘܬܐ، ܒܘܫ ܓܡܝܪܬܐ، ܒܘܫ ܓܘܪܬܐ، ܘܐܗܐ ܪܒܐ ܨܦܝܝ ܝܠܗ. ܐܢܐ ܒܚܫܒܢ ܓܪܓ ܐܢܝ ܡܢܕܝܢ̈ܐ ܡܙܝܕܚ ܘܠܐ ܫܠܚ ܓܘ ܕܗܘ ܡܢܕܝ. ܒܝܕܥܝܬܘܢ. ܒܣܝܡܐ ܪܒܐ ܡܝܩܪܐ ܘܣܝܠܝ، ܒܣܝܡܐ. ܒܣܒܪܐ ܝܘܚ ܩܕ ܦܪ̈ܓܢܢ ܒܬ ܫܡܥܝ ܠܗ ܩܠܘܟ، ܐܓܪܬܘܟ ܒܡܛܝܐ ܥܠ ܒܢܝ̈ ܐܘܡܬܢ، ܘܕܐܟܝ ܕܦܘܩܕ ܠܘܟ ܐܢܝ ܡܢܕܝܢ̈ܐ ܐܢܢܩܝ̈ܐ ܘܬܫܥܝܬܐ ܕܝܢ ܘܟܠ ܡܢܕܝܢ̈ܐ ܕܩܕ ܐܝܬܢ ܥܠ ܐܝܕܐ ܕܒܢܝ̈ ܐܘܡܬܐ ܕܝܢ ܡܡܛܝ ܠܗܘܢ ܥܠ ܟܬܒ̈ܢ، ܥܠ ܝܗܘܕܐ ܦܪܝܫܐ، ܩܕ ܟܠ ܡܢܕܝ ܦܐܫ ܓܘ ܬܫܥܝܬܐ ܕܝܢ، ܘܒܢܝ̈ ܐܘܡܬܐ ܕܝܢ ܒܘܫ ܪܒܐ ܝܕܥܝ ܘܢܛܪܝ ܠܗ ܬܫܥܝܬܢ، ܢܛܪܝ ܠܗ ܐܘܡܢܘܬܢ ܘܠܫܢܢ ܘܟܠ ܡܢܕܝ. ܒܣܝܡܐ ܪܒܐ ܩܐ ܕܐܗܐ ܡܘܕܥܢܘܬܐ ܩܕ ܝܗܒܐ ܠܘܟ. ܐܝܢܐ ܐܙܠܚ ܠܩܕܡܐ ܓܘ ܚܘܪܙܐ ܕܝܢ، ܦܪ̈ܓܢܢ ܡܘܚܒ̈ܐ، ܐܪܚܐ ܕܐܝܩܪܐ ܕܗܓܝܢܐ ܐܬܘܪܝܐ ܐܕܝܘܡ ܝܠܗ ܡܝܩܪܐ ܘܣܝܠܝ ܫܘܡܢܘܦ، ܘܩܘܪܒܐ ܕܚܕ ܣܥܬ ܐܚܢܢ ܝܘܚ ܥܡܘܟܘܢ، ܘܗܘܝܬܘܢ ܒܣܝܡ̈ܐ ܐܚܬܘܢ ܟܠܘܟܘܢ ܩܕ ܝܬܘܢ ܥܡܢ ܘܒܚܙܝܐ ܝܬܘܢ ܩܬܢ ܘܒܫܡܥܐ ܝܬܘܢ، ܘܗܘܝܬܘܢ ܒܣܝܡ̈ܐ ܥܠ ܕܐܢܝ ܐܓܪ̈ܝܬܐ ܫܦܝܪ̈ܐ ܩܕ ܒܟܬܒܐ ܝܬܘܢ ܘܡܚܙܘܝܐ ܝܬܘܢ ܚܘܒܘܟܘܢ. ܟܠ ܚܘܪܙܐ ܕܗܓܝܢܐ ܐܬܘܪܝܐ ܐܗܐ ܘܚܘܪܙܐ ܐܚܪܢܐ ܦܪ̈ܝܫܐ ܡܨܝܬܘܢ ܚܙܝܬܘܢ ܠܗܘܢ ܥܠ website ܕܝܢ، ܗܓܝܢܐ ܐܬܘܪܝܐ.com، ܥܠ page ܕFacebook، ܥܠ channel ܕYouTube، ܗܡ ܗܕܟ ܚܘܪܙܢ ܦܝܫܐ ܝܢܐ ܡܘܨܠܝܐ ܥܠ ܢܘܗܕܪܐ Live، ܥܠ ܐܝܩܪܐ ܕܟܠ ܒܢܝ̈ ܐܘܡܬܢ ܩܕ ܝܢܐ ܓܘ ܐܬܪܐ ܕܐܒܗ̈ܬܢ، ܘܪܒܐ ܡܚܕܝܢܬܐ ܝܠܗ ܐܕܝܘܡ ܡܕܥܚ ܩܐ ܟܠܘܟܘܢ ܩܕ ܗܓܝܢܐ ܐܬܘܪܝܐ ܒܬ ܗܘܝ ܠܗ ܚܕ ܫܘܦܐ ܚܕܬܐ، ܚܕ ܩܘܢܓܝܬܐ ܚܕܬܐ ܥܠ website ܕܝܢ، ܘܥܒܘܕܐ ܕܗܓܝܢܐ ܐܬܘܪܝܐ ܒܬ ܗܘܐ ܡܝܩܪܐ ܘܣܝܠܝ ܫܘܡܢܘܦ، ܘܒܬ ܡܨܠܐ ܥܠ ܐܝܩܪܐ ܕܟܠܘܟܘܢ ܪܒܐ ܡܢܕܝܢ̈ܐ ܬܫܥܝܬܢܝ̈ܐ، ܘܠܐ ܐܚܟܝ ܡܝܩܪܐ ܘܣܝܠܝ، ܘܐܕܝܐ ܛܠܒܚ ܡܢ ܟܠ ܒܢܝ̈ ܐܘܡܬܢ، ܡܢܝ ܡܚܘܒܐ ܝܠܗ، ܡܢܝ ܐܝܬ ܠܗ ܡܨܝܬܐ، ܡܢܝ ܐܝܬ ܠܗ ܐܝܡܢ ܗܘܬܐ ܕܟܬܒܬܐ، ܡܢܝ ܐܝܬ ܠܗ ܡܘܕܥܢܘܝܬ̈ܐ ܛܝܡܢ̈ܐ ܘܕܟܪܢ̈ܐ ܘܒܣܝܡ̈ܐ ܩܕ ܡܡܛܝ ܠܗܘܢ ܥܠ ܒܢܝ̈ ܐܘܡܬܐ ܕܝܢ، ܐܚܢܢ ܒܚܕܘܬܐ ܓܘܪܬܐ ܟܠܗ ܒܬ ܩܒܠܚ ܠܗܘܢ. ܐܝܢܐ ܐܕܝܐ ܡܝܩܪܐ ܘܣܝܠܝ، ܦܩܘܕ، ܛܠܒܚ ܡܢܘܟ ܝܗܒܬ ܠܢ ܚܕܐ ܡܘܕܥܢܘܬܐ ܒܘܬ ܕܐܗܐ ܫܘܦܐ ܩܕ ܪܒܐ ܩܘܪܒܐ ܥܕܢܐ ܒܬ ܦܬܚܚ ܠܗ ܥܠ ܐܝܩܪܐ ܕܟܠ ܒܢܝ̈ ܐܘܡܬܢ. ܝܐ، ܪܒܐ ܨܦܝܝ ܦܪܣܬ، ܐܢܐ ܪܒܐ ܚܕܐ ܠܝ. ܗܕܝܐ، ܚܒܝܒܝ، ܡܛܐ ܠܢ، ܩܪܒ ܠܢ ܠܚܘܬܡܐ ܕܐܗܐ ܚܘܪܙܐ. ܗܕܝܐ ܡܝܩܪܐ ܘܣܝܠܝ، ܐܝܬܠܘܟܘܢ ܚܕܐ ܐܓܪܬܐ ܐܚܪܝܬܐ ܕܡܩܪܒܬܘܢ ܠܗ ܩܐ ܚܙܝܢ̈ܢ ܡܘܚܒ̈ܐ، ܐܢ ܐܝܬ ܚܕ ܡܢܕܝ ܕܡܘܢܫܐ ܠܢ ܕܗܡܙܡܚ ܒܘܬ ܕܝܗ ܓܘ ܕܐܝܐ ܬܦܩܬܢ؟ ܝܐ ܣܒܒ ܐܢܐ ܪܒܐ ܒܚܕܝܐ ܝܘܢ ܩܕ ܗܓܝܢܐ ܐܬܘܪܝܐ ܐܕܝܐ ܦܪܣܐ ܝܠܗ ܓܘ ܟܠ ܕܘܢܝܐ ܘܐܝܬ ܠܗ ܡܨܝܬܐ ܩܐ ܡܚܙܝܬܐ ܕܡܪܕܘܬܐ ܕܝܢ ܘܩܐ ܬܫܥܝܬܐ ܕܝܢ، ܘܐܚܢܢ ܐܝܬ ܠܢ ܬܦܩܝܬ̈ܐ ܡܢ ܪܒܐ ܐܢܫ̈ܐ، ܪܒܐ ܨܦܝܝ ܦܪܣܬ ܝܠܗ ܩܐ ܕܝܢ، ܘܪܒܐ ܒܛܠܒܐ ܝܘܢ ܩܬܘܟܘܢ ܡܢܬܝܬܐ ܘܗܝܪܬܐ، ܩܕ ܐܬܘܪ̈ܝܐ ܓܪܓ ܗܝܪܝ ܩܐ ܕܐܢܝ ܚܘܪܙܐ ܡܟ ܕܝܘܟܘܢ. ܣܒܒ ܐܗܐ ܚܘܪܙܐ ܕܝܘܟܘܢ ܓܘ ܕܐܢܝ ܫܢ̈ܐ ܐܚܪ̈ܝܐ ܪܒܐ ܚܘܠܢ ܠܗ، ܘܪܒܐ ܝܗܒܐ ܝܠܗ ܚܕ ܝܘܬܪܢܐ ܩܐ ܐܬܘܪ̈ܝܐ. ܒܚܙܝܐ ܝܬܘܢ ܐܢܫ̈ܐ ܒܬܦܩܐ ܝܢܐ، ܒܚܙܝܐ ܝܢܐ ܥܒܘܕ̈ܐ ܕܝܢ، ܒܚܙܝܐ ܝܢܐ ܚܙܡܢ̈ܐ ܡܫܟܘܚܐ ܝܢܐ ܘܒܬܦܩܐ ܝܢܐ ܚܙܡܢ̈ܐ ܓܘ ܟܠ ܕܘܢܝܐ. ܘܐܢܫ̈ܐ ܒܚܙܝܐ ܝܢܐ ܩܕ ܡܠܬ ܕܝܢ ܪܒܐ talented، ܐܢܫ̈ܐ ܕܝܢ ܪܒܐ talented. ܘܒܚܙܝܐ ܝܘܚ ܩܕ ܐܢܫ̈ܐ ܕܝܢ ܣܢܝܩܐ ܝܢܐ ܓܘ ܕܐܢܝ ܥܒܘܕܝܬ̈ܐ، ܣܢܝܩܐ ܝܢܐ ܩܐ ܚܙܝܬܐ، ܩܐ ܝܠܦܬܐ، ܩܐ ܪܒܐ ܡܢܕܝܢ̈ܐ، ܩܐ ܐܢܝ ܡܢܕܝܢ̈ܐ ܐܘܡܬܢܝ̈ܐ. ܘܐܚܬܘܢ ܝܬܘܢ ܚܕ ܓܫܪܐ ܒܝܠ ܡܕܝܢܬ̈ܐ ܘܐܬܘܪ̈ܝܬܐ، ܘܐܗܐ ܓܫܪܐ ܓܪܓ ܕܗܘܐ ܠܐ ܐܚܟܝ ܩܐ ܝܘܬܪܢܐ ܕܐܢܝ ܐܬܪ̈ܘܬܐ، ܩܐ ܟܠ ܕܘܢܝܐ ܓܪܓ ܚܕ ܗܝܪܬܐ ܒܬ ܗܘܝܐ ܡܢ ܕܐܗܐ program. ܘܒܚܙܝܐ ܝܘܢ ܩܕ ܐܬܘܪ̈ܝܐ ܕܝܢ ܡܨܐ ܝܗܒܝ ܠܗܘܢ ܚܕ ܗܝܪܬܐ، ܠܐ ܐܚܟܝ ܙܘܙܢܝܬܐ. ܗܠܒܬ ܙܘܙܢܝܬܐ ܐܚܢܢ ܣܢܝܩܐ ܝܘܚ، ܣܒܒ ܒܝܕܥܝܐ ܝܬܘܢ economically ܐܚܢܢ ܪܒܐ ܟܠܝܐ ܝܘܚ، ܪܒܐ ܣܢܝܩܐ ܝܘܚ ܩܐ ܪܒܐ ܡܢܕܝܢ̈ܐ، ܓܪܓ ܡܨܚ ܙܒܢܚ ܡܢܕܝܢ̈ܐ، technique ܘܡܢܕܝܢ̈ܐ ܐܝܟ ܙܝܢܐ، ܩܐ ܓܪܫܬܐ ܕܡܢܕܝܢ̈ܐ، ܩܐ equipment، ܗܪ ܒܗܝ ܥܕܢܐ ܐܚܢܢ ܣܢܝܩܐ ܝܘܚ ܡܢ ܡܥܕܘܢܝܬ̈ܐ، ܡܢ ܬܫܥܝܬ̈ܐ ܩܕ ܐܬܘܪ̈ܝܐ ܐܝܬ ܠܗܘܢ ܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ. ܘܪܒܐ ܒܚܕܝܐ ܝܘܢ ܘܬܢܢ ܡܢܬܐ ܡܢܘܟܘܢ، ܡܢ ܓܢܐ، ܡܢ ܣܡܝܪ ܩܕ ܐܗܐ ܫܘܠܐ ܥܒܕܝܬܘܢ ܪܒܐ ܓܢܒܪܐ، ܘܪܒܐ ܐܢܫ̈ܐ ܚܕܝܐ ܝܢܐ ܩܕ ܐܚܬܘܢ ܥܒܕܝܬܘܢ ܐܗܐ program، ܐܗܐ ܚܘܪܙܐ، ܘܒܚܫܒܢ ܩܕ ܐܗܐ ܚܘܪܙܐ ܒܬ ܗܘܐ ܒܘܫ ܒܗܝܪܬܐ ܕܡܠܬ ܕܝܢ. ܒܣܝܡܐ، ܐܠܗܐ ܩܠܘܟ ܫܡܥ ܠܗ، ܒܣܝܡܐ. ܒܣܝܡܐ ܪܒܐ ܐܚܘܢܐ ܡܝܩܪܐ ܘܣܝܠܝ، ܠܐܝܐ ܡܛܝܡܢܘܬܐ ܫܦܝܪܬܐ ܕܡܘܩܪܒܐ ܠܘܟ ܘܕܐܡܝܪܐ ܠܘܟܘܢ ܒܘܬ ܕܗܒܐ ܕܗܓܝܢܐ ܐܬܘܪܝܐ، ܘܐܚܢܢ ܠܦܘܬ ܡܨܝܬܢ ܒܬ ܡܓܪܒܚ ܟܡܐ ܕܡܨܚ ܕܡܩܪܒܚ ܚܘܪܙܐ ܡܪܐ ܕܝܘܬܪܢܐ. ܘܡܩܘܕܡܐ ܕܚܝܪܘܟܘܢ، ܐܚܢܢ ܣܢܝܩܐ ܝܘܚ ܠܗܝܪܬܐ ܕܟܠܗ ܒܢܝ̈ ܐܘܡܬܝ، ܠܐ ܝܠܗ ܗܝܪܬܐ ܙܘܙܢܝܬܐ ܒܠܚܘܕ، ܠܐ، ܐܚܢܢ ܣܢܝܩܐ ܝܘܚ ܕܡܛܝ ܠܢ ܡܕܥܘܢܘܬܐ ܒܘܬ ܦܪ̈ܨܘܦܐ ܕܚܫܚܬܐ ܝܠܗ ܕܥܒܕܚ ܬܦܩܬܐ ܡܢܝܗܝ. ܐܚܢܢ ܣܢܝܩܐ ܝܘܚ ܠܝܩܝܪ̈ܐ ܡܚܘܬܘܟܘܢ ܕܬܦܩܝ ܥܡܢ ܘܝܗܒܝ ܠܢ ܡܕܥܢܘܬܐ، ܐܢ ܗܘܝ ܡܕܥܢܘܬܐ ܬܫܥܝܬܢܝ̈ܐ، ܡܕܥܢܘܬܐ ܠܫܢܝ̈ܐ، ܡܪܕܘܬܢܝ̈ܐ، ܟܠܝܗܝ ܐܢܐ ܡܕܥܢܘܬܐ ܪܒܐ ܣܢܝܩܐ ܝܘܚ ܠܗ. ܘܩܐ ܒܢܝ̈ ܐܘܡܬܝ ܚܒܝܒ̈ܐ، ܕܚܙܐ ܠܢ ܟܕ ܡܝܩܪܐ ܘܣܝܠܝ ܗܘܡܙܡ ܠܗ ܐܦܢ ܗܘܐ ܒܩܕܝܡܐܝܬ ܒܘܬ ܚܝܘܬܐ ܕܝܗ، ܝܢ ܗܘܐ ܠܗ ܚܕܐ ܡܢܗܪܬܐ ܒܘܬ ܚܝܘܬܐ ܕܝܗ ܟܕ ܗܘ ܒܪܝܐ ܝܠܗ ܕܡܕܝܢܬܐ ܕSaint Petersburg، ܘܠܐ ܝܕܥ ܗܘܐ ܠܫܢܐ ܐܬܘܪܝܐ. ܐܝܢܐ ܡܚܕܘܟ ܒܚܙܝܐ ܟܕ ܐܝܬ ܗܘܐ ܠܗ ܚܘܒܐ ܩܐ ܠܫܢܗ ܘܩܐ ܐܘܡܬܗ، ܘܗܪ ܒܗܝ ܥܕܢܐ ܗܘܐ ܠܗ ܚܕܐ ܐܦܬܐ ܩܕ ܐܝܬ ܗܘܐ ܚܕ ܡܠܦܢܐ ܟܫܝܪܐ، ܚܕ ܡܚܒܢܐ ܕܐܘܡܬܐ، ܡܢܚܐ ܡܠܦܢܐ ܡܝܟܐܝܠ ܣܕܘ، ܕܡܘܠܦ ܠܗ ܩܬܗ ܐܬܘܬ̈ܐ ܘܠܫܢܐ ܘܗܠܒܬ ܚܒܛܬܐ ܒܘܬ ܐܬܘܪ̈ܝܐ ܐܚܪ̈ܢܐ ܘܡܠܦܢ̈ܐ ܘܪ̈ܒܝܢܐ ܐܚܪ̈ܢܐ. ܘܐܕܝܘܡ ܝܘܡܐ ܡܝܩܪܐ ܘܣܝܠܝ ܡܚܕ ܒܚܙܝܐ ܝܘܚ ܗܡܙܘܡܐ ܝܠܗ ܠܫܢܐ ܐܬܘܪܝܐ ܕܠܐ ܚܕܐ ܬܪܩܠܬܐ، ܒܩܪܝܐ ܝܠܗ ܘܒܟܬܒܐ ܝܠܗ ܒܠܫܢܐ ܐܬܘܪܝܐ، ܘܗܪ ܗܕܟ ܡܩܪܘܒܐ ܝܠܗ ܐܢܐ ܐܡܢ̈ܐ ܫܦܝܪ̈ܐ ܕܟܬܒܬܐ، ܝܢ ܫܦܝܪܘܬ ܟܬܒܬܐ، calligraphy، ܒܠܫܢܢ ܫܦܝܪܐ ܘܒܣܝܡܐ. ܡܨܚ ܕܐܡܪܚ ܩܕ ܡܝܩܪܐ ܘܣܝܠܝ ܝܠܗ ܚܕ ܛܘܦܣܐ ܪܒܐ، ܡܨܚ ܕܐܡܪܚ ܨܪܚܢܐ، ܕܡܚܙܘܝܐ ܝܠܗ ܐܢ ܐܢܫܐ ܐܝܬ ܠܗ ܚܘܒܐ ܩܐ ܠܫܢܗ ܒܬ ܝܠܦ ܠܗ. ܘܗܕܟ ܪܒܐ ܣܢܝܩܬܐ ܝܠܗ ܩܐ ܐܒܗ̈ܐ ܕܡܠܦܝ ܐܗܐ ܠܫܢܐ ܩܐ ܒܢܘܢܝܗܝ، ܒܘܫ ܦܫܝܛܬܐ ܒܬ ܗܘܝܐ ܒܬܪ ܕܐܝܓܗ ܩܕ ܩܪܝ ܘܟܬܒܝ ܒܕܐܗܐ ܠܫܢܐ. ܗܘܝܬ ܒܣܝܡܐ ܪܒܐ ܡܝܩܪܐ ܘܣܝܠܝ، ܕܝܗܒܠ ܠܘܟ ܐܝܐ ܐܦܬܐ ܕܥܒܕܚ ܗܘܐ ܐܝܐ ܬܦܩܬܐ ܬܪܝܢܬܐ ܡܢܘܟܘܢ. ܘܗܘܝܬܘܢ ܒܣܝܡ̈ܐ ܪܒܐ ܒܢܝ̈ ܐܘܡܬܝ ܚܒܝܒ̈ܐ، ܐܝܟܐ ܕܗܘܝܬܘܢ، ܕܫܪܘܟܘܬܘܢ ܥܡܢ ܓܘ ܕܐܢܐ ܚܘܪܙܐ. ܗܕܝܐ ܐܢܐ ܡܢ ܓܒܐ ܕܓܢܝ ܒܬ ܫܒܩܢܘܟܘܢ ܒܫܠܡܐ، ܘܚܬܐ ܓܢܐ ܐܢ ܐܝܬܠܘܟܘܢ ܚܕ ܡܢܕܝ ܕܐܡܪܝܬܘܢ. ܒܣܝܡܐ ܪܒܝ ܣܡܝܪ، ܡܢ ܩܕܡܝܬܐ ܒܣܝܡܐ ܪܒܝ ܣܡܝܪ ܩܐ ܟܠ ܡܢܕܝ، ܩܐ ܦܘܠܚܢܘܟ ܟܫܝܪܐ، ܩܐ ܟܠ ܫܘܠܢܘܟ ܫܦܝܪܐ، ܩܕ ܡܘܕܐ ܠܘܟ ܗܕܟܐ ܫܢ̈ܐ ܝܘܚ ܦܠܚܐ، ܐܝܬܠܝ ܐܝܩܪܐ، ܘܒܣܝܡܐ ܪܒܐ ܡܝܩܪܐ ܘܣܝܠܝ، ܩܕ ܝܘܬ ܥܡܢ ܪܒܐ ܫܢ̈ܐ، ܩܕ ܝܘܬ ܚܒܪܐ، ܘܗܡܘܢܐ ܝܘܢ ܐܗܐ ܚܒܪܘܬܐ ܒܬ ܦܝܫܐ ܗܠ ܐܒܕ. ܘܒܣܝܡܐ ܪܒܐ ܟܠ ܦܪ̈ܓܢܢ ܡܘܚܒ̈ܐ ܩܕ ܡܚܙܘܝܬܘܢ ܚܘܒܐ ܘܦܚܠܬܐ ܩܕ ܠܐ ܡܘܡܛܝ ܠܢ ܡܚܙܚ ܠܗܘܢ ܟܠ ܐܓܪ̈ܝܬܘܟܘܢ ܘܡܢܢ ܡܘܚܒ̈ܐ، ܡܝܩܪܐ ܚܢܐ ܡܠܟ ܘܟܠ ܚܕ ܡܢܘܟܘܢ ܩܕ ܟܬܝܒܝܬܘܢ ܩܬܢ comment ܫܦܝܪܐ، ܐܝܬܠܢ ܐܝܩܪܐ. ܗܘܝܬܘܢ ܪܒܐ ܒܣܝܡ̈ܐ. ܘܒܣܝܡܐ ܡܝܩܪܐ ܘܣܝܠܝ ܩܕ ܡܘܬܝ ܠܘܟ ܥܕܢܐ، ܬܘܠܩ ܠܘܟ ܥܕܢܐ ܘܗܘܐ ܠܘܟ ܐܕܝܘܡ ܥܡܢ ܓܘ ܕܐܗܐ ܚܘܪܙܐ ܘܫܘܦܪܢ ܠܘܟ ܚܘܪܙܐ ܕܗܓܝܢܐ ܐܬܘܪܝܐ. ܘܗܡܘܢܐ ܝܘܢ ܟܠ ܦܪ̈ܓܢܢ ܒܬ ܩܒܠܝ ܒܘܣܡܐ ܘܝܘܬܪܢܐ ܡܢ ܕܐܢܝ ܚܘܪܙܐ ܕܐܚܢܢ ܡܨܠܘܝܐ ܝܘܚ ܥܠ ܐܝܩܪܐ ܕܟܠ ܒܢܝ̈ ܐܘܡܬܢ ܩܕ ܝܢܐ ܒܘܪܒܙܐ ܓܘ ܦܪܝܫܐ ܐܬܪ̈ܘܬܐ ܕܕܘܢܝܐ. ܐܝܢܐ ܐܕܝܐ ܫܒܩܚ ܩܐ ܟܠܘܟܘܢ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ. ܦܘܫܘܢ ܒܫܠܡܐ. ܦܘܫܘܢ ܒܫܝܢܐ. ܒܫܝܢܐ.